ຂໍຖວາຍຄວາມນອບນ້ອມແດ່ພະບໍລົມສາສະດາ ອະລະຫັນຕະສຳມາສຳພຸດທະເຈົ້າ ພ້ອມດ້ວຍພະສັດທຳ ແລະ ໝູ່ພະອະລິຍະສົງທຸກພະອົງ ແລະ ທຸກອົງ. ຂໍນ້ອມນະມັດສະການໄປຍັງທ່ານພະອາຈານໃຫຍ່ ພະມະຫາສົມປອງ ມຸທິໂຕ ຕະຫຼອດທັງພໍ່ແມ່ຄູບາອາຈານທຸກທ່ານ. ຂໍສະບາຍດີກັນຍານະມິດ ກັນຍານະທຳທຸກທ່ານ. ມື້ນີ້ມາພົບກັບຂ້ານ້ອຍ ດາວກອງ ມະນີຈັນ ອີກເຊັ່ນເຄີຍ, ຊຶ່ງນຳເອົາລາຍການເປີດຂຸມຊັບ ເພື່ອຝຶກຕົນ, ຝຶກໃຈ, ຝຶກອ່ານ, ຝຶກສາທະຍາຍພະໄຕປິດົກດ້ວຍຕົນເອງ ມາພົບກັບຂ້ານ້ອຍໃນນາມລູກສິດວັດວິຫານທຳ USA ເນາະ. ແລ້ວກໍມື້ນີ້ຂ້ານ້ອຍເອງກໍຈະໄດ້ນຳເອົາພະສຸດຕັນຕະປິດົກ ມັດຊິມະນິກາຍ ມັດຊິມະປັນນາດ ກໍຄືພະໄຕປິດົກເຫຼັ້ມທີ 13 ກໍຄືມັດຊິມະນິກາຍເຫຼັ້ມທີ 2 ນັ້ນເອງເນາະ. ເພາະວ່າແຫ່ງມັດຊິມະນິກາຍນີ້ກໍຈະມີຢູ່ນຳກັນສາມເຫຼັ້ມ ມີຢູ່ນຳກັນສາມເຫຼັ້ມເນາະ ກໍຄືເຫຼັ້ມທີ 12 13 14 ນັ້ນເອງເນາະ. ແລ້ວກໍຈະມີພະສູດລວມທັງໝົດເນາະ ກໍປະມານ 152 ສູດນັ້ນເອງເນາະ. ແລ້ວກໍຢູ່ໃນມັດຊິມະນິກາຍ ມັດຊິມະປັນນາດນີ້ກໍຈະມີພະສູດທັງໝົດ 50 ສູດເນາະ ແລ້ວກໍອຸປະລິປັນນາດຫັ້ນຈະມີຢູ່ 52 ສູດເນາະ. ສະນັ້ນກະ ຂ້ານ້ອຍເອງມື້ນີ້ກໍຈະໄດ້ນຳເອົາວັກທີ 3 ເນາະ ເພາະວ່າຫຍັງ ມັດຊິມະນິກາຍ ມັດຊິມະປັນນາດນີ້ກໍຈະມີຢູ່ນຳກັນຫ້າວັກ ວັກລະ 10 ສູດເນາະ ຂ້ານ້ອຍເນາະ. ເພາະວ່າຂ້ານ້ອຍເອງກໍອ່ານຈົບໄປແລ້ວສອງວັກເນາະ ກໍມາຂຶ້ນວັກທີ 3. ມື້ນີ້ກໍຈະເປັນຄລິບສຸດທ້າຍທີ່ຢູ່ໃນວັກທີ 3 ກໍຄືປະລິພາຊົກວັກນັ້ນເອງເນາະ ກໍຈະມາຂຶ້ນຢູ່ສູດທີ 8. ກະມື້ນີ້ເນາະ ໄດ້ຫ້ອຍແຂນເນາະ ທຳມະດາເຈັບມາໄດ້ເກືອບເດືອນແລ້ວເນາະ ເລີ່ມເຈັບໜັກເນາະ ກໍອົດທົນເອົາເນາະ ເພາະວ່າເຮົາຕ້ອງໄດ້ທຳງານຈັ່ງຊີ້ເນາະ ກໍເລີຍວ່າພິຈາລະນາເລື່ອງກຳເນາະ ເຫັນກຳ ເພາະວ່າຫຍັງ ຕັ້ງແຕ່ສະໄໝຢູ່ບ້ານນອກເນາະ ສະໄໝຢູ່ບ້ານນອກ ຂ້ານ້ອຍເອງກໍເຄີຍຂ້າສັດຕັດຊີວິດ ຕັ້ງແຕ່ທີ່ວ່າບໍ່ຮູ້ວ່າອັນໃດມັນເປັນບາບ ເປັນອະກຸສົນຈັ່ງຊີ້ເນາະ ອັນຄິດຍ້ອນຫຼັງໄປເນາະ ເພາະວ່າເຄີຍໄດ້ຮັກຂ້າຂຽດຂ້າກົບບໍ ຫາກິນຕາມທົ່ງໄຮ່ທົ່ງນາບໍ ຈັ່ງຊີ້ເນາະ ກໍເລີຍວ່າແບບເຮົາເຫັນໃນກຳສິ່ງທີ່ວ່າເຮົາເຮັດໄປຈັ່ງຊີ້ເນາະ. ຫຼັງຈາກທີ່ວ່າຂ້ານ້ອຍໄດ້ມາສຶກສາພະໄຕປິດົກ ສຶກສາຫຼັກທຳຄຳສອນແລ້ວ ຂ້ານ້ອຍເອງກໍເຊື່ອເລື່ອງກຳເນາະ ຈະເຮັດຫັ້ນເຮັດນີ້ກັນ ຢ້ານບາບເນາະ ຢ້ານບາບ ແຕ່ວ່າບໍ່ແມ່ນວ່າໄປແອນตี้ຄົນທີ່ວ່າເຮົາຢູ່ຕາມບ້ານນອກຄອກນາ ແລ້ວໄດ້ຫາຢູ່ຫາກິນ ບໍ່ຈັ່ງຊັ້ນເນາະ. ເພາະວ່າອີ່ຫຍັງ ອັນນັ້ນມັນຂຶ້ນຢູ່ກັບການດຳລົງຊີວິດຂອງແຕ່ລະຄົນ. ແຕ່ວ່າຂ້ານ້ອຍເອງໄດ້ມາຢູ່ປະເທດສະຫະລັດອາເມລິກາ ແລ້ວກໍຕອນນີ້ກໍຮູ້ແລ້ວເນາະ ຍ້ອນບຸນນຳທາງ ບຸນເກົ່ານຳທາງ ຂ້ານ້ອຍຈຶ່ງໄດ້ມາຮອດປະເທດສະຫະລັດອາເມລິກາ. ແຕ່ກໍຍັງບຸນນຳທາງໄດ້ມາພົບພຸດທະສາສະໜານີ້ເປັນສິ່ງທີ່ປະເສີດ ສິ່ງທີ່ວ່າດີທີ່ສຸດເນາະ ທີ່ວ່າອັນສົມກັບເຮົາເກີດມາເປັນມະນຸດຜູ້ປະເສີດ ທີ່ວ່າໄດ້ພົບພຸດທະສາສະໜາຈັ່ງຊີ້ເນາະ. ແລ້ວກໍຍັງໄດ້ມາສຶກສາຫຼັກທຳຄຳສອນຂອງອົງພະພຸດທະເຈົ້າອີກ. ແລ້ວກໍເຮົາຫຼັງຈາກສຶກສາ ຂ້ານ້ອຍເອງຫຼັງຈາກສຶກສາແລ້ວເນາະ ແບບວ່ານຳເອົາທຳມະມາປະຍຸກໃຊ້ໃນຊີວິດປະຈຳວັນ ມັນເຫັນຜົນໄດ້ຈິງຈັ່ງຊີ້ເນາະ ໄດ້ປ່ຽນແປງຊີວິດຕົນເອງເນາະ. ເພາະວ່າຫຍັງ ການທີ່ເຮົາຈະປ່ຽນແປງຊີວິດຕົນເອງ ແລ້ວກໍເຮັດໃຫ້ຕົນເອງມີຄຸນນະພາບໃນການດຳລົງຊີວິດ ການທີ່ວ່າເຮົາຈະເຮັດໃຫ້ຕົນເອງແບບວ່າມີຄຸນນະທຳໃນການນຳໃຊ້ຊີວິດ ຕ້ອງມີຫຼັກທຳຄຳສອນມານ້ອມມາໃສ່ໃຈເຮົາ ເອົາຫຼັກທຳຄຳສອນມາໃສ່ໃຈເຮົາ ແລ້ວກໍປັບໂຕເຮົາໃຫ້ເຂົ້າກັນ ເຂົ້າກັບຫຼັກທຳຄຳສອນຂອງອົງພະພຸດທະເຈົ້າ. ບໍ່ແມ່ນໄປປ່ຽນແປງຫຼັກທຳຄຳສອນຂອງເພິ່ນ ບໍ່ແມ່ນຈັ່ງຊັ້ນເນາະ. ເຮົາຮຽນມາແລ້ວເນາະ ເພິ່ນບອກທາງບອກວິທີໄວ້ແລ້ວ ແລ້ວເຮົາກໍເຮັດແນວໃດເຮົາຈຶ່ງຈະແບບປັບໂຕເຮົາ ປັບນິໄສໃຈຄໍເຮົານີ້ໃຫ້ເຂົ້າກັນກັບການທີ່ເພິ່ນໄດ້ສອນໄວ້ຈັ່ງຊີ້ເນາະ. ເພາະວ່າຫຍັງ ຄັນເຮົາເຂົ້າໃຈແລ້ວ ມັນຫາກມີຫຼາຍວິທີ ແລ້ວກະມັນຫາກຊິເກີດສະຕິປັນຍາເຫັນໄດ້ດ້ວຍຕົນເອງຈັ່ງຊີ້ເນາະ. ເພາະວ່າຫຍັງ ກະຄືເພິ່ນບອກຫັ້ນແຫຼະ ຫຼັກທຳຂອງອົງພະພຸດທະເຈົ້າເນາະ ພຸດທະສາສະໜາຂອງອົງພະພຸດທະເຈົ້າ ເພິ່ນເຊີນໃຫ້ເຂົ້າມາດູເນາະ ເພາະວ່າຈະໄດ້ເຫັນໄດ້ດ້ວຍຕົນເອງຈັ່ງຊີ້ເນາະ ຂ້ານ້ອຍເນາະ. ແລ້ວກໍຂ້ານ້ອຍເອງກະ ການທີ່ໄດ້ບາດເຈັບຄັ້ງນີ້ ກະບໍ່ແມ່ນວ່າເຮົານີ້ຊິຢາກໃຫ້ມັນບາດເຈັບ ເຮົາກະພະຍາຍາມຫຼີກລ່ຽງທຸກສິ່ງທຸກຢ່າງເນາະ ແຕ່ວ່າໃນເມື່ອມັນເກີດແລ້ວ ກະ ເຮົາກະຮັບຮູ້ ແຕ່ວ່າກະບໍ່ໄດ້ໄປຍຶດຕິດກັບມັນຈັ່ງຊີ້ເນາະ, ບໍ່ຍຶດຕິດກັບມັນ. ໃນເມື່ອມັນເກີດແລ້ວ ເຮົາກະຕ້ອງໄດ້ຮັກສາ ໄດ້ເຮັດແນວໃດເຮົາຈະກັບມາເປັນປົກກະຕິຈັ່ງຊີ້ເນາະ. ເພາະວ່າຮ່າງກາຍນີ້ຄືເຮືອນຂອງຈິດເນາະ, ເພາະວ່າຂ້ານ້ອຍໂພສຮູບຕ່າງໆລົງໄປ ພະຍາຍາມສື່ສານໃຫ້ເທີເຫັນທຳມະເນາະ ຂ້ານ້ອຍເນາະ, ໃຫ້ເຫັນທຳມະ ໃຫ້ເຫັນຫຼັກທຳຄຳສອນຂອງອົງພະພຸດທະເຈົ້າຈັ່ງຊີ້ເນາະ. ເພາະວ່າຫຍັງ ການທີ່ຂ້ານ້ອຍເປັນຈັ່ງຊີ້ເນາະ ກໍມັນເປັນແບບວ່າກຳຊະນິດໜຶ່ງຂອງຂ້ານ້ອຍຄືກັນ, ຂ້ານ້ອຍເຊື່ອຈັ່ງຊັ້ນເນາະ. ເພາະວ່າຫຍັງ ຂ້ານ້ອຍກໍລະລຶກຍ້ອນໄປເນາະ, ກຳທີ່ຂ້ານ້ອຍລະນຶກຂຶ້ນໄດ້ກໍດີ ບໍ່ລະນຶກຂຶ້ນໄດ້ກໍດີ ກະຂ້ານ້ອຍກະອະທິຖານອະໂຫສິກຳ ແຜ່ບຸນກຸສົນໄປຈັ່ງຊີ້ເນາະ. ເພາະວ່າຫຍັງ ແຕ່ກີ້ກະເຮົາກໍເຄີຍຂ້າສັດຕັດຊີວິດ ແລ້ວກໍຫາຢູ່ຫາກິນຕາມບ້ານນອກຄອກນາ ໂດຍທີ່ວ່າເຮົາແບບເກີດມາໃນຕະກຸນທີ່ວ່າທຸກແບບນີ້ຊະ ເຮົາຕ້ອງດຳລົງຊີວິດຢູ່ແບບນັ້ນຈັ່ງຊີ້ເນາະ. ຫຼັງຈາກທີ່ຂ້ານ້ອຍໄດ້ມາຢູ່ປະເທດອາເມລິກາແລ້ວ ຂ້ານ້ອຍໄດ້ມາເດີນທາງນີ້ ກໍຖືວ່າຂ້ານ້ອຍກໍເປັນຜູ້ໜຶ່ງທີ່ວ່າໂຊກດີມາກໆເນາະ. ເພາະວ່າຂ້ານ້ອຍດີໃຈ ຫຼັງຈາກສຶກສາທຳມະໄປເທົ່າໃດ ແບບຂອບຄຸນໂຕເອງຢູ່ຕະຫຼອດ ເພາະວ່າຫຍັງ ຂ້ານ້ອຍແບບປຶ້ມໃຈຫັ້ນນະ ແບບວ່າສິ່ງທີ່ວ່າຜິດພາດໄປແລ້ວ ກໍຖືວ່າເປັນວິບາກກຳທີ່ວ່າ ອັນ ຕິດຕາມໂຕເຮົາມາ ແລ້ວເຮົາກໍໄດ້ໃຊ້ມັນໄປແລ້ວຈັ່ງຊີ້ເນາະ. ສິ່ງທີ່ເຮົາຢູ່ໃນປັດຈຸບັນນີ້ ເຮົາກໍຈະສ້າງຄຸນງາມຄວາມດີນັ້ນຕໍ່ໄປຈັ່ງຊີ້ເນາະ. ຂ້ານ້ອຍຈະບອກຕົນເອງຢູ່ຕະຫຼອດ ແລ້ວກໍບອກລູກຜົວເນາະ ເພາະວ່າຫຍັງ ຖ້າວ່າບຸນວາສະໜາຂອງເຂົາເຈົ້າມີ ເຂົາເຈົ້າອາດຈະຟັງຄວາມເຮົາ ເປັນລູກເປັນເຕົ້າກໍໄດ້ ກໍຈະເປັນຄົນທີ່ວ່າເຖິງວ່າຈະບໍ່ຮູ້ໄປເບິດ ຢ່າງໜ້ອຍກໍຂໍແຕ່ວ່າເປັນຄົນດີໃຫ້ກັບສັງຄົມຈັ່ງຊີ້ເນາະ, ເປັນຄົນດີໃຫ້ພໍ່ແມ່ ເປັນຄົນດີໃຫ້ຕົນເອງ ຊື່ສັດກັບຕົນເອງຈັ່ງຊີ້ເນາະ. ຂ້ານ້ອຍຈະສອນລູກເຕົ້າຕະຫຼອດ ການຂີ້ຕົວະອີ່ຫຍັງຄືກັນ ແບບບໍ່ຢາກໃຫ້ມີຈັ່ງຊີ້ເນາະ. ເພາະວ່າຫຍັງ ເຮົາເຊື່ອເລື່ອງເວນກຳ ແລ້ວເຮົາກໍເອົາສິ່ງເຫຼົ່ານັ້ນມາສອນລູກເຕົ້າເຮົາຈັ່ງຊີ້ເນາະ. ຖ້າວ່າລູກຄົນໃດມີບຸນ ມີສະຕິປັນຍາ ເຂົາກໍຈະໄດ້ເຊື່ອແບບນີ້ຫັ້ນນະ ເຊື່ອແບບທີ່ວ່າພໍ່ແມ່ເຮັດໃຫ້ເບິ່ງຈັ່ງຊີ້ເນາະ, ເຮົາເຮັດໃຫ້ລູກເຕົ້າເຫັນກ່ອນຈັ່ງຊີ້ເນາະ, ແລ້ວກໍເຂົາອາດຈະຕິດຕາມ ມັນອາດຈະເຮັດໃຫ້ເຂົາຫັ້ນແບບວ່າປ່ຽນແປງ ແລ້ວກໍຕິດຕາມໂຕເຂົາໄປຈັ່ງຊີ້ເນາະ. ແລ້ວກໍໃນສິ່ງທີ່ສຳຄັນທີ່ສຸດ ຂ້ານ້ອຍກໍຕ້ອງເປັນຄົນທີ່ວ່າປ່ຽນໂຕເອງກ່ອນເນາະ, ຢາກໃຫ້ລູກຜົວບໍອີ່ຫຍັງມາເຮັດ ເຮົາກໍຕ້ອງໄດ້ປ່ຽນໂຕເຮົານີ້ກ່ອນເນາະ. ສະນັ້ນແຫຼະ ຂ້ານ້ອຍຈຶ່ງວ່າຕັດສິນໃຈ ໃນເມື່ອບຸນຂ້ານ້ອຍມາເຖິງແລ້ວ ບໍ່ໄດ້ລັງເລອີກວ່າ ອັນ ເຮົາຊິມີໝູ່ມີພວກ ຫຼືວ່າມີອີ່ຫຍັງ ອັນ ບໍ່ຈັ່ງຊີ້ເນາະ. ເພາະວ່າຂ້ານ້ອຍມຸ່ງໜ້າສຶກສາທຳມະ ແລ້ວກໍມຸ່ງໜ້າທີ່ວ່າຈະສຶກສາພະໄຕປິດົກ ແລ້ວກໍນຳເອົາພຸດທະສາສະໜາຄຳສອນຈາກພະໄຕປິດົກນີ້ມາອ່ານສາທະຍາຍເນາະ, ເພື່ອວ່າຝຶກຕົນຝຶກໃຈ ຝຶກອ່ານຝຶກສາທະຍາຍພະໄຕປິດົກດ້ວຍຕົນເອງ ນ້ອມສຽງຕົນເອງຫັ້ນ ບູຊາພະລັດຕະນະໄຕຈັ່ງຊີ້ເນາະ. ສຳລັບແຂນຂອງຂ້ານ້ອຍເນາະ ກໍໄດ້ໄປ MRI ມາແລ້ວ ກະມື້ອື່ນນີ້ກໍຈະໄດ້ໄປຫາພວກ Health Service ຢູ່ໂຮງງານຂອງ Tractron ນີ້ລະ. ແລ້ວກໍບໍ່ຮູ້ວ່າຊິໄດ້ຜ່າຕັດ ຫຼືວ່າຊິໄດ້ surgery ຫຼືບໍ່ ຕາມໃນຂະນະນີ້ເນາະ ອາດຈະໄດ້ surgery ເພາະວ່າຫຍັງ ມັນເຈັບ ເຈັບຈົນກະທັ່ງແບບວ່າຍົກແຂນບໍ່ຂຶ້ນເລີຍ. ມື້ນີ້ຫັ້ນຕາມທຳມະດາຂ້ານ້ອຍກໍຕ້ອງໄປວຽກ ແຕ່ວ່າມັນເຈັບແຮງເນາະ ກໍເລີຍວ່າຂໍເອົາ vacation ພັກ ເພາະວ່າເຈັບແຂນແຮງຫຼາຍເນາະ ເຈັບ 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 ເຈັບແຮງຫຼາຍເນາະ. ແຕ່ວ່າກໍເລີຍວ່າ ໃນເມື່ອໄດ້ຢູ່ແລ້ວເນາະ ເພາະວ່າຈິດໃຈຂອງເຮົານີ້ມັນເຮັດຫຍັງກໍຍັງໄດ້ ທຸກຢ່າງເຮົາເຮັດໄດ້ ແຕ່ແຂນເບື້ອງນີ້ໃຊ້ງານບໍ່ໄດ້ ກໍບໍ່ເປັນຫຍັງ ເຮົາຫ້ອຍມັນໄວ້ເນາະ ແລ້ວກໍຍົກຄວາມເຈັບປວດໄວ້ສາກ່ອນ. ຂ້ານ້ອຍກໍເລີຍວ່າຢາກມາສາທະຍາຍພະໄຕປິດົກນັ້ນເອງເນາະ. ສະນັ້ນກໍຂໍໃຫ້ບຸນກຸສົນນີ້ຈົ່ງໜູນນຳສົ່ງຂ້ານ້ອຍເນາະ ໃຫ້ຫາຍຈາກການເຈັບປ່ວຍນີ້ເນາະ. ເລື່ອງຮ້າຍກໍຂໍໃຫ້ກາຍເປັນດີ ຖ້າເຮົາເຮັດດີແລ້ວ ມັນຍັງອັນທີ່ວ່າບໍ່ກັບມາປົກກະຕິ ກໍຖືວ່າເຮົາກໍຄ່ອຍຈັດການໄປ ຮັບຮູ້ ແລ້ວກໍຄ່ອຍຈັດການໄປ ເຮົາບໍ່ເອົາມາຍຶດຕິດຈັ່ງຊີ້ເນາະ. ເພາະວ່າຫຍັງ ເຖິງເວລາທີ່ວ່າເຮົາຕ້ອງສ້ອມແຊມເຮືອນຂອງຈິດແລ້ວເນາະ ເພາະວ່າຮ່າງກາຍນີ້ຄືເຮືອນຂອງຈິດເນາະ. ເພາະວ່າເຮົາ ການປ່ອຍວາງບໍ່ແມ່ນການທີ່ວ່າເຮົາຕ້ອງປ່ອຍປະລະເລີຍຈັ່ງຊີ້ ບໍ່ແມ່ນເນາະ. ເພາະວ່າເຮົາມາສຶກສາທຳມະ ແລ້ວເຮົາຫາກຈະເຂົ້າໃຈ ບໍ່ແມ່ນວ່າ ເຈົ້າສຶກສາທຳມະ ເຈົ້າວ່າປ່ອຍວາງ ແລ້ວເຈົ້າຄືວ່າອັນນັ້ນອັນນີ້ ເຈົ້າຄືວ່າອັນຕ້ອງແປງອັນນັ້ນອັນນີ້ ເຈົ້າຄືເຮັດຊົ່ວເຮັດງາມ ບໍ່ແມ່ນຈັ່ງຊັ້ນເນາະ. ເພາະວ່າຫຼັກທຳຄຳສອນຂອງອົງພະພຸດທະເຈົ້າ ເພິ່ນບໍ່ໄດ້ສອນໃຫ້ປ່ອຍປະລະເລີຍເນາະ ເພິ່ນສອນໃຫ້ປ່ອຍວາງ ການປ່ອຍວາງຄືການທີ່ເຮົາບໍ່ໄປຍຶດຕິດກັບສິ່ງນັ້ນ ໃນເມື່ອຮູ້ວ່າມັນເກີດແລ້ວ ແຕ່ເຮົາກໍຍັງຕ້ອງເທກແຄເລື່ອງນັ້ນຕໍ່ໄປ ແຕ່ເຮົາບໍ່ເອົາມາເປັນທຸກເນາະ. ສະນັ້ນລະ ຂໍເຊີນຊວນທຸກທ່ານຫັ້ນນະ ມາສຶກສາຫຼັກທຳຄຳສອນຂອງອົງພະພຸດທະເຈົ້າຢ່າງແທ້ຈິງເນາະ. ຕອນນີ້ຂ້ານ້ອຍເອງຂໍແບບວ່າເທກແຄຈິດໃຈ ແລ້ວກໍສ້ອມແຊມເຮືອນຂອງຈິດນີ້ໄປນຳຈັ່ງຊີ້ນະ ຕ້ອງດູແລຕົນເອງກ່ອນເນາະ ເພາະວ່າອີ່ຫຍັງຕົນເອງກໍຍັງເອົາຕົວເອງບໍ່ລອດແລ້ວ ຕອນນີ້ຫັ້ນນະ ຕ້ອງໄດ້ຮັກສາຈິດໃຈຕົນເອງ ແລ້ວກໍຈະໄດ້ສ້ອມແຊມສິ່ງທີ່ວ່າມັນເກີດຂຶ້ນນີ້ເນາະ. ສະນັ້ນແຫຼະ ຂ້ານ້ອຍກໍເລີຍວ່າ ແບບວ່າຂ້ານ້ອຍແບບວ່າເຊື່ອເລື່ອງເວນກຳຈັ່ງຊີ້ເນາະ. ມື້ຄືນນີ້ກະນັ່ງແບບວ່າພິຈາລະນາໄປ ຂ້ານ້ອຍເຄີຍແບບວ່າມັນເຫັນເນາະ ມັນເຫັນພາບໃນອະດີດໂຜ່ຂຶ້ນມາວ່າ ເຮົາພິຈາລະນາໃນກຳ ເຮົາເຄີຍເຮັດອັນນັ້ນອັນນີ້ ແລ້ວກໍມາຕັ້ງຈິດອະທິຖານເທາະວ່າຫຍັງ ທຸກຄັ້ງທີ່ເຮົາເຮັດເຮົາທຳ ຈິດຂອງເຮົາມັນຈະສະບາຍ ແລ້ວກໍມັນກໍເບົາຂຶ້ນຈັ່ງຊີ້ເນາະ. ເພາະວ່າຫຍັງ ເຮົາເຊື່ອເລື່ອງກຳຈັ່ງຊີ້ເນາະ ເພາະວ່າຂ້ານ້ອຍເອງກໍເຄີຍໄຕ່ຂຽດໄຕ່ກົບທຸກຢ່າງເນາະ ເຮັດໝົດເລີຍ ເຄີຍຂ້າສັດຕັດຊີວິດ ແມ້ກະທັ່ງບີຫົວໜູຫົວນົກອີ່ຫຍັງ ຂ້ານ້ອຍກໍເຮັດມາໝົດແລ້ວເນາະ. ເພາະວ່າຕອນນັ້ນເຮົາຫາກິນຕາມບ້ານນອກເຮົາແບບນີ້ຊະ ແລ້ວບັດນີ້ຂ້ານ້ອຍມາສຶກສາຈັ່ງຊີ້ ແລ້ວຂ້ານ້ອຍກໍເລີຍຮູ້ວ່າ ໂອ້ ອັນນັ້ນມັນເປັນບາບເນາະ ຈັ່ງຊີ້ເນາະ. ເຮັດຈັ່ງໃດຂ້ານ້ອຍຈຶ່ງຈະຫຼີກລ່ຽງໄດ້ຈັ່ງຊີ້ ເຮັດຈັ່ງໃດຂ້ານ້ອຍຈຶ່ງຈະບໍ່ໃຫ້ມີການຂ້າສັດຕັດຊີວິດອັນເກີດຂຶ້ນກັບຂ້ານ້ອຍຈັ່ງຊີ້ເນາະ ຈະຫຼີກລ່ຽງແບບໃດຈັ່ງຊີ້ເນາະ. ແລ້ວມື້ນີ້ຫັ້ນກະໂຊກດີທີ່ວ່າບຸນນຳທາງທີ່ຂ້ານ້ອຍເອງກໍໄດ້ມາຢູ່ປະເທດສະຫະລັດອາເມລິກາຈັ່ງຊີ້ເນາະ ກໍເລີຍວ່າບຸນໂຕນີ້ມາສົ່ງເສີມ ກະຂ້ານ້ອຍເອງກໍໄດ້ຫ່າງຈາກປານາຕິບາດຈັ່ງຊີ້ເນາະ ຂ້ານ້ອຍເນາະ ແລ້ວກໍຕັ້ງໃຈປະຕິບັດທຳ ແລ້ວກໍຮັກສາສິນຫ້າ ມີໂອກາດກໍສະມາທານສິນແປດ ຫຼືວ່າສິນອຸໂບສົດຈັ່ງຊີ້ເນາະ. ກະຄືເຂົ້າພັນສາຈະມານີ້ ວັນທີ 30 ນີ້ກໍຈະເປັນວັນທີ່ວ່າຕັ້ງຈິດອະທິຖານເຂົ້າພັນສາແລ້ວ ພໍ່ແມ່ຄູບາອາຈານກໍຄືປະວາລະນາເຂົ້າພັນສາແລ້ວຈັ່ງຊີ້ເນາະ. ຂ້ານ້ອຍເອງກໍມີຫຼາຍຢ່າງທີ່ວ່າຈະເຮັດໃຫ້ກຸສົນຂອງຕົວເອງຫັ້ນຈະເລີນຂຶ້ນ ເພາະວ່າຂ້ານ້ອຍເອງກໍໄປ ຕາມທຳມະດາຜ່ານມາຈະແບບວ່າຈະຮັກສາສິນແປດ ສິນອຸໂບສົດຕາມທີ່ວ່າວັນສິນນ້ອຍສິນໃຫຍ່ຈັ່ງຊີ້ເນາະ ມາຕະຫຼອດຢູ່ແລ້ວ. ກໍເລີຍວ່າພໍດີວ່າແມ່ເພິ່ນມາປ່ວຍ ແລ້ວກໍໄປດູແລແມ່ ເພິ່ງກັບມາປີນີ້ ກໍເລີຍວ່າຍັງບໍ່ເຂົ້າໄປແບບວ່າຮັກສາສິນແປດ ຫຼືວ່າສິນອຸໂບສົດເທື່ອເນາະ. ແລ້ວກໍເລີຍວ່າຕັ້ງໃຈວ່າ ນັບຕັ້ງແຕ່ພັນສາທີ່ວ່າເຮົາຈະຕັ້ງຈິດອະທິຖານເຂົ້າພັນສາ ສະມາທານເຂົ້າພັນສາ ຕັ້ງຈິດອະທິຖານເຂົ້າພັນສານີ້ຫັ້ນນະ ກໍຈະກັບໄປຕົງນັ້ນອີກເນາະ. ແຕ່ວ່າເຖິງເຮົາບໍ່ເຂົ້າໃຈ ເຮົາກໍຕ້ອງຮັກສາສິນຫ້າ ສຳລວມກາຍ ສຳລວມວາຈາ ສຳລວມໃຈ ໄປມາຫົນແຫ່ງໃດ ບໍ່ວ່າໄປວຽກການງານ ບໍ່ວ່າຢູ່ໃນທຸກຫົນແຫ່ງໃດເນາະ ທຸກສິ່ງຢ່າງລ້ວນເປັນທຳມະ ຄືການເຮົາໄປສຶກສາທຳມະຈັ່ງຊີ້ເນາະ ແລ້ວກໍຄວບຄຸມອາລົມ ແລ້ວກໍສຶກສາໃຈຕົນເອງຈັ່ງຊີ້ເນາະ ແລ້ວກໍນຳມາປັບໃຊ້ ແລ້ວກໍຢາກແບບ ລະເຮົາກໍຕ້ອງຈະເລີນສະຕິສຳປະຊັນຍະ ໃຫ້ເຮົາຮູ້ເທົ່າທັນອາລົມຂອງຕົນເອງ ເວລາຄວາມໂທສະ ໂມຫະ ຄວາມໂລບ ຫຼືວ່າສິ່ງຕ່າງໆມັນມາກະທົບຈັ່ງຊີ້ ບໍ່ວ່າທາງຫູ ທາງຕາ ທາງຈະມູກ ທາງລີ້ນ ທາງກາຍ ບໍ່ອີ່ຫຍັງ ເຮົາກໍຕ້ອງຮູ້ເທົ່າທັນມັນຈັ່ງຊີ້ເນາະ. ແລ້ວກໍທຳມະນີ້ເປັນສິ່ງທີ່ປະເສີດ ເຮົາສ້າງອະລິຍະຊັບໄດ້ຢູ່ຕະຫຼອດນັ້ນເອງເນາະ. ໃນເມື່ອຂ້ານ້ອຍເອງໄດ້ມາຮູ້ຈັ່ງຊີ້ລະ ສະນັ້ນລະ ຂ້ານ້ອຍຈຶ່ງແບບວ່າບໍ່ຍອມຫ່າງອອກຈາກທຳມະເລີຍ ແລ້ວກໍຕາບໃດບໍ່ເຖິງນິບພານເນາະ ກໍຕັ້ງຈິດອະທິຖານເນາະ ໃຫ້ພົບພໍ້ພຸດທະສາສະໜາ ແລ້ວກໍໄດ້ເປັນເພດຊາຍອອກບວດ ຢູ່ໃນວົງຕະກຸນທີ່ມີຫິລິ ມີໂອດຕັບປະ ສຳມາທິດຖິ ກຽດຊົ່ວລະບາບທັງປວງ ເປັນຕະກຸນທີ່ວ່າຄ້ຳຊູພຸດທະສາສະໜາ ແລ້ວເຮົາກໍຢ່າໄດ້ຫຍຸ້ງກ່ຽວກັບກາມະຄຸນອັນທັງຫຼາຍຈັ່ງຊີ້ເນາະ ໃຫ້ເປັນຜູ້ໜຶ່ງທີ່ວ່າເລັ່ງຕົງໄປຫາພະນິບພານເລີຍຈັ່ງຊີ້ເນາະ. ຂ້ານ້ອຍປາດຖະໜາເຫຼືອເກີນເນາະ ເພາະວ່າຫຍັງ ແບບວ່າທຸກສິ່ງຢ່າງທີ່ເຮົາໄດ້ມາຮູ້ມາເຫັນມາພົບ ບໍ່ວ່າຈະເປັນເລື່ອງ ຕັ້ງແຕ່ເລື່ອງຕົນເອງ ຄອບຄົວ ຕັ້ງແຕ່ຕື່ນຂຶ້ນມາ ຕ້ອງມີການຊຳລະຮ່າງກາຍ ຕ້ອງມີການກິນເຂົ້າສາມຄາບ ຕ້ອງມີການແບບເທກແຄມັນຢູ່ຕະຫຼອດຈັ່ງຊີ້ເນາະ. ຖ້າວ່າເຮົາບໍ່ເທກແຄ ເຮົາບໍ່ເບິ່ງບໍ່ແຍງ ເຮົາບໍ່ກິນ ເຮົາກໍຫິວ. ຄັນເຮົາບໍ່ຊຳລະຮ່າງກາຍ ເຮົາບໍ່ຮັກສາຄວາມສະອາດ ມັນກໍເໝັນກໍຫຍັງ ລ້ວນແຕ່ຂອງສົກກະປົກທັງນັ້ນເລີຍເນາະ. ສະນັ້ນມັນເຫັນແລ້ວມັນເກີດຄວາມເບື່ອໜ່າຍເນາະ ມັນເກີດຄວາມເບື່ອໜ່າຍ ຄາຍກຳໜັດທີ່ວ່າເຮົາຕ້ອງ ກິນ ແລ້ວກໍຕ້ອງມີການໄປຖ່າຍເທ ແລ້ວກໍຕ້ອງມີການກິນ ໂອ້ ສາລະພັດຢ່າງເນາະ ມີແຕ່ກິນ ແບບຕື່ນຂຶ້ນມາແລ້ວໄປອາບນ້ຳ ຄັນບໍ່ອາບນີ້ມັນຕ້ອງເໝັນແມ່ນບໍ່? ເຮົາກໍຕ້ອງໄດ້ຮັກສາຕົວເອງ ເພາະວ່າເຮົາບໍ່ຢາກໃຫ້ມັນສົກກະປົກຈັ່ງຊີ້ເນາະ ເຮົາກໍຕ້ອງອັນນັ້ນ ແລ້ວກໍເລີຍຈະເລີນໃຫ້ມັນເກີດຄວາມເບື່ອໜ່າຍຈັ່ງຊີ້ເນາະ. ໃນເມື່ອເຫັນແລ້ວ ຂ້ານ້ອຍເອງກໍເລີຍວ່າ ປາດຖະໜາບໍ່ຢາກເກີດອີກລະ ປາດຖະໜາບໍ່ຢາກເກີດ. ສະນັ້ນລະ ຂ້ານ້ອຍຈຶ່ງແບບວ່າສຶກສາທຳມະ ໃຫ້ແບບວ່າຕົວເອງໄດ້ຈະເລີນກຸສົນ ທຳໃດທີ່ວ່າຂ້ານ້ອຍເຂົ້າໃຈແລ້ວ ກໍໃຫ້ເຂົ້າໃຈຍິ່ງໆຂຶ້ນໄປ ທຳໃດທີ່ວ່າຍັງບໍ່ທັນເກີດ ຂ້ານ້ອຍກໍຢາກໃຫ້ມັນເກີດ ແລ້ວກໍທຳໃດທີ່ວ່າຂ້ານ້ອຍຍັງບໍ່ຮູ້ແຈ້ງ ກໍຢາກຮູ້ແຈ້ງ ແລ້ວກໍບາບກຸສົນໃດທີ່ຂ້ານ້ອຍລະໄດ້ແລ້ວ ກໍຢາກລະໄປເລີຍ ບາບອະກຸສົນໃດທີ່ວ່າມັນຍັງບໍ່ທັນເກີດ ກໍບໍ່ຢາກໃຫ້ມັນເກີດຈັ່ງຊີ້ເນາະ. ແບບວ່າອັນນີ້ຂ້ານ້ອຍມາສຶກສາທຳມະ ເພື່ອວ່າຄຸ້ມຄອງຕົນເອງໃຫ້ຕົນເອງນີ້ໄດ້ຫຼຸດພົ້ນຈາກອາສະວະເນາະ ເພາະວ່າຍັງປາດຖະໜາເປັນຜູ້ໜຶ່ງທີ່ວ່າຢາກຫຼຸດພົ້ນຄວາມທຸກທັງປວງຈັ່ງຊີ້ເນາະ. ເພາະວ່າເຮົາຢາກຫຼຸດພົ້ນຄວາມທຸກ ເຮົາກໍຕ້ອງແມ່ນໂຕເຮົານີ້ແຫຼະຈະເຮັດໃຫ້ເຮົາຫຼຸດພົ້ນໄດ້ເນາະ. ເພາະວ່າຫຍັງ ໃນເມື່ອຄວາມທຸກມັນເກີດ ເຮົາຈະຫຼຸດພົ້ນໄດ້ຈັ່ງໃດ? ເຮົາກໍຕ້ອງໄດ້ມາສຶກສາ ໄດ້ມາຫາທາງ ເຮົາກໍຕ້ອງມາສຶກສາທຳມະເນາະ. ຖ້າວ່າເຮົາມີທຳມະ ເຮົາມີສິ່ງເຫຼົ່ານີ້ແລ້ວ ມັນຫາກຈະເຫັນໄດ້ດ້ວຍຕົນເອງເນາະ. ກໍຕິດຕາມພໍ່ແມ່ຄູບາອາຈານ ຜູ້ເພິ່ນເປັນບັນດິດ ຜູ້ເພິ່ນນຳເອົາຫຼັກທຳຄຳສອນຂອງອົງພະພຸດທະເຈົ້າມາປະຕິບັດ. ສິ່ງທີ່ສຳຄັນ ໂຕອາຈານຂອງເຮົາກໍຕ້ອງເປັນຜູ້ທີ່ປະຕິບັດດີປະຕິບັດຊອບພ້ອມ ແລ້ວກໍບໍ່ແມ່ນຈະແບບວ່າມີແຕ່ສອນລູກສິດ ແລ້ວເພິ່ນບໍ່ປະຕິບັດຈັ່ງຊັ້ນກໍບໍ່ໄດ້ເນາະ. ເພິ່ນກໍຕ້ອງປະຕິບັດຢູ່ນຳ ແລ້ວກໍເປັນແບບຢ່າງໃຫ້ລູກສິດ ແລະ ລູກສິດເປັນຜູ້ທີ່ວ່າໄປນຳເອົາຫຼັກທຳຄວາມຮູ້ນຳເພິ່ນມາແລ້ວ ກໍແນວໃດເຮົາ ບັດນີ້ ແບບຍົກຕົວຢ່າງຂອງຂ້ານ້ອຍເອງເນາະ ເຮົາເຫັນອາຈານຂອງເຮົານີ້ນະ ເມື່ອຍມາມາກມາຍຫຼາຍກອງແລ້ວ ສອນ ຄ່ອຍບອກ ຄ່ອຍເວົ້າ ຄ່ອຍສອນແລ້ວ ໃນເມື່ອເຮົາໄດ້ຮັບຄວາມຮູ້ມາແລ້ວ ເຮົາກໍຕ້ອງໄດ້ມາສ້າງພະລັງສັດທາ ພັດທະນາຄວາມຮູ້ສະຕິປັນຍາຂອງເຮົານີ້ນະ ໃຫ້ມັນຍິ່ງໆຂຶ້ນໄປ. ເຮັດຈັ່ງໃດເຮົາຈະຊ່ວຍຕົນເອງໄດ້? ເຮັດຈັ່ງໃດເຮົາຈະແບບເປັນຜູ້ໜຶ່ງທີ່ວ່າສົມກັບພໍ່ແມ່ຄູບາອາຈານເຮົານີ້ນະ ສັ່ງສອນເຮົາຈັ່ງຊີ້ເນາະ? ເຮົາຈະມີແຕ່ໄປອາໄສແຕ່ອາຈານ ອາຈານຢູ່ຢ່າງນັ້ນຫັ້ນ ແບບວ່າເຮົາດີໂຕນ ສຳລັບຂ້ານ້ອຍຫັ້ນນະ ດີໂຕນອາຈານເນາະ. ສະນັ້ນ ແນວໃດທີ່ວ່າເຮົາຮັບຄວາມຮູ້ ເຮົາໄດ້ຫຼັກທຳຄຳສອນ ເຮົາໄດ້ຄວາມຮູ້ມາແລ້ວ ກໍເລີຍວ່າມາຕໍ່ຍອດເອົາເອງ ເຖິງວ່າຂ້ານ້ອຍບໍ່ໄດ້ຮຽນຈົບຫຼັກສູດຂອງພຸດທະສາສະໜາມາກໍຢ່າ ແຕ່ຂ້ານ້ອຍບັງເອີນໄດ້ມາສຶກສາພະໄຕປິດົກ ກໍເອົາຕາມຕະບະທຳທີ່ຕົນເອງມີ ເອົາຕາມສະຕິປັນຍາທີ່ຕົນເອງມີ ມາຄົ້ນຄວ້າສຶກສາ ແລ້ວກໍອາໄສສັດທາສະຕິປັນຍາເປັນຫຼັກເນາະ ນຳເອົາຫຼັກທຳຄຳສອນຂອງອົງພະພຸດທະເຈົ້າຢູ່ໃນພະໄຕປິດົກນີ້ ນ້ອມມາປະຕິບັດເນາະ. ແລ້ວກໍຂ້ານ້ອຍເອງສຳພັດເປັນຄົນແບບວ່າ ເຮັດຫຍັງກໍຢ່າ ຢາກລົງມືປະຕິບັດດ້ວຍຕົນເອງກ່ອນ ສຶກສາດ້ວຍຕົນເອງກ່ອນ ຫຼັງຈາກໄດ້ຮູ້ ໄດ້ຮັບຄວາມຮູ້ມາແລ້ວຈັ່ງຊີ້ເນາະ ເພາະວ່າຫຍັງ ມັນຈຶ່ງຈະໄດ້ແບບວ່າຄຸ້ມຄ່າສຸດໆໄປເລີຍຈັ່ງຊີ້ເນາະ. ສະນັ້ນລະຂ້ານ້ອຍຈຶ່ງວ່າໄດ້ເປີດລາຍການນີ້ຫັ້ນນະ ມາຕະຫຼອດຈັ່ງຊີ້ເນາະ. ສະນັ້ນກະຂ້ານ້ອຍເອງກໍມື້ນີ້ຫັ້ນນະ ຈະນຳເອົາພະສຸດຕັນຕະປິດົກ ມັດຊິມະນິກາຍ ມັດຊິມະປັນນາດເນາະ ອອກມາສາທະຍາຍອ່ານເນາະ. ຂ້ານ້ອຍເວົ້າພັກ ເວົ້າວ່າຍາວໄປເລີຍ ຈົນ 10 ປາຍນາທີຍັງບໍ່ໄດ້ຂຶ້ນອ່ານເທື່ອເນາະ. ສະນັ້ນຂ້ານ້ອຍເອງກໍຈະຂໍໂອກາດໄປເລີຍເນາະ ຂໍໂອກາດນຳພໍ່ແມ່ຄູບາອາຈານເນາະ ແລ້ວກໍກັນຍານະມິດ ກັນຍານະທຳທຸກທ່ານ ຂໍໂອກາດນຳທ່ານພະອາຈານໃຫຍ່ ພະມະຫາສົມປອງ ມຸທິໂຕ ຊຶ່ງທ່ານເປັນພໍ່ແມ່ຄູບາອາຈານຂອງຂ້ານ້ອຍ ດຳລົງຊີວິດຢູ່ທາງປະເທດໄທ ຢູ່ວັດວິຫານທຳເນາະ ອຸດອນທານີເນາະ. ແລ້ວກໍຂ້ານ້ອຍເອງກໍຂໍໂອກາດນຳທ່ານ ແລ້ວກໍຂໍນ້ອມຄຸນງາມຄວາມດີທີ່ຂ້ານ້ອຍສ້າງນີ້ ບູຊາຄຸນຂອງທ່ານພະອາຈານ ກໍຂໍໃຫ້ທ່ານພະອາຈານໄດ້ມີສຸຂະພາບຂັ້ນແຂງແຮງ ແລ້ວກໍນຳທາງພຸດທະສາສະໜາ ແລ້ວກໍນຳທາງລູກສິດໃຫ້ເປັນຜູ້ມີສະຕິປັນຍາ ແລ້ວກໍໄດ້ນຳເອົາຫຼັກທຳຄຳສອນທີ່ທ່ານທຸ່ມເທໃຫ້ຫັ້ນມາສອນ ແລ້ວກໍພັດທະນາ ແລ້ວກໍຮັກສາພຸດທະສາສະໜາໃຫ້ຍືນຍາວຕໍ່ໄປນັ້ນເອງເນາະ. ສະນັ້ນກະສິ່ງໃດທີ່ຂ້ານ້ອຍເວົ້າຜິດພາດປະການໃດ ຫຼືວ່າອ່ານສາທະຍາຍຜິດພາດໄປ ກະຕ້ອງກາບຂໍອະໄພນຳພໍ່ແມ່ຄູບາອາຈານ ແລ້ວກະກັນຍານະມິດ ກັນຍານະທຳທຸກທ່ານອີກຄັ້ງໜຶ່ງເນາະ. ສະນັ້ນຂ້ານ້ອຍຈະຂໍໂອກາດຂຶ້ນສູດທີ 8 ໄປເລີຍຂ້ານ້ອຍ. ພະສຸດຕັນຕະປິດົກ ມັດຊິມະນິກາຍ ມັດຊິມະປັນນາດ ວັກທີ 3 ປະລິພາຊົກວັກ ຂຶ້ນສູດທີ 8. ສຳມະນະມຸນະທິກະສູດ ວ່າດ້ວຍປະລິພາຊົກຊື່ອຸກຄາຫະມານະ ສຳມະນະມຸນະທິກາບຸດ. ຄັນຂ້ານ້ອຍອ່ານຄຳນີ້ຜິດກໍຕ້ອງກາບຂໍອະໄພເນາະ. ສະໄໝໜຶ່ງ ຂ້າພະເຈົ້າໄດ້ສະດັບມາຢ່າງນີ້, ສະໄໝໜຶ່ງ ພະຜູ້ມີພະພາກປະທັບຢູ່ ນະ ພະເຊຕະວັນ ອາຮາມຂອງອະນາຖະບິນດິກະເສດຖີ ເຂດກຸງສາວັດຖີ. ສະໄໝນັ້ນແລ ປະລິພາຊົກຊື່ອຸກຄາຫະມານະ ສຳມະນະມຸນະທິກາບຸດ ກັບປະລິພາຊົກປະມານ 500 ຄົນ ພ້ອມດ້ວຍປະລິພາຊົກບໍລິສັດໝູ່ໃຫຍ່ ອາໄສຢູ່ໃນອາຮາມຂອງພະນາງມັນລິກາເທວີ ຊື່ເອກະສາລາ ຊຶ່ງແວດລ້ອມດ້ວຍຕົ້ນມະພັບ ອັນເປັນທີ່ປະຊຸມສະແດງລັດທິ. ຄັ້ງນັ້ນ ຊ້າງໃໝ່ຊື່ປັນຈະກັງຄະ ອອກຈາກກຸງສາວັດຖີເພື່ອເຂົ້າໄປເຝົ້າພະຜູ້ມີພະພາກແຕ່ຍັງວັນ ໄດ້ຄິດວ່າ ບັດນີ້ໄມ່ໃຊ່ເວລາທີ່ຈະເຂົ້າເຝົ້າພະຜູ້ມີພະພາກ. ພະຜູ້ມີພະພາກຊົງຫຼີກເລ້ນຢູ່. ບັດນີ້ໄມ່ໃຊ່ເວລາທີ່ຈະເຂົ້າໄປຫາ ພິກສຸທັງຫຼາຍຜູ້ບຳເພັນພຽນທາງໃຈ. ພິກສຸທັງຫຼາຍຜູ້ບຳເພັນພຽນທາງໃຈຍັງຫຼີກເລ້ນຢູ່. ທາງທີ່ດີ ເຮົາຄວນເຂົ້າໄປຫາ ຂ້ານ້ອຍຂໍອະນຸຍາດເນາະ. ທາງທີ່ດີ ເຮົາຄວນເຂົ້າໄປຫາອຸກຄາຫະມານະປະລິພາຊົກ ສຳມະນະມຸນດິກາບຸດ. ຂ້ານ້ອຍຂໍອ່ານເປັນແບບນີ້ເນາະ. ທີ່ປະຊຸມສະແດງລັດທິ. ລຳດັບນັ້ນ ຊ້າງໃໝ່ຊື່ປັນຈະກັງຄະ ຈຶ່ງເຂົ້າໄປຫາອຸກຄາຫະມານະປະລິພາຊົກ ເຖິງອາຮາມຂອງພະນາງມັນລິກາເທວີ ຊື່ເອກະສາລາ ຊຶ່ງແວດລ້ອມດ້ວຍຕົ້ນມະພັບ ອັນເປັນທີ່ປະຊຸມສະແດງລັດທິ. ສະໄໝນັ້ນ ເດລະສານກາຖາ. ສະໄໝນັ້ນ ອຸກຄາຫະມານະປະລິພາຊົກ ສຳມະນະມຸນດິກາບຸດ ກຳລັງນັ່ງສົນທະນາຢູ່ກັບປະລິພາຊົກບໍລິສັດໝູ່ໃຫຍ່ ຜູ້ກຳລັງສົນທະນາເຖິງເດລະສານກາຖາຕ່າງໆ ດ້ວຍສຽງດັງອື້ອື້ງ ຄືພູດເລື່ອງພະລາຊາ, ເລື່ອງໂຈນ, ເລື່ອງມະຫາອຳມາດ, ເລື່ອງກອງທັບ, ເລື່ອງໄພ, ເລື່ອງການຮົບ, ເລື່ອງເຂົ້າ, ເລື່ອງນ້ຳ, ເລື່ອງຜ້າ, ເລື່ອງທີ່ນອນ, ເລື່ອງພວງດອກໄມ້, ເລື່ອງຂອງຫອມ, ເລື່ອງຍາດ, ເລື່ອງຍານ, ເລື່ອງບ້ານ, ເລື່ອງນິຄົມ, ເລື່ອງເມືອງຫຼວງ, ເລື່ອງຊົນນະບົດ, ເລື່ອງສະຕີ, ເລື່ອງບຸລຸດ, ເລື່ອງຄົນກ້າຫານ, ເລື່ອງຕອກ, ເລື່ອງທ່ານ້ຳ, ເລື່ອງຄົນທີ່ລ່ວງລັບໄປແລ້ວ, ເລື່ອງເບັດເຕີເລັດ, ເລື່ອງໂລກ, ເລື່ອງທະເລ, ເລື່ອງຄວາມຈະເລີນ ແລະ ຄວາມເສື່ອມຢ່າງນັ້ນໆ. ອຸກຄາຫະມານະປະລິພາຊົກ ສຳມະນະມຸນະດິກາບຸດ ໄດ້ເຫັນຊ້າງໃໝ່ຊື່ປັນຈະກັງຄະກຳລັງເດີນມາແຕ່ໄກ, ຈຶ່ງຫ້າມບໍລິສັດຂອງຕົນວ່າ ທ່ານຜູ້ຈະເລີນທັງຫຼາຍ, ໂປດງຽບໜ້ອຍ, ຢ່າສົ່ງສຽງອື້ອື້ງ. ນີ້ຄືຊ້າງໃໝ່ຊື່ປັນຈະກັງຄະ ຜູ້ເປັນສາວົກຂອງພະສຳມະນະໂຄດົມ ກຳລັງເດີນມາ. ທ່ານເປັນສາວົກຄົນໜຶ່ງ, ບັນດາສາວົກຂອງພະສຳມະນະໂຄດົມຜູ້ເປັນຄະລືຫັດ ນຸ່ງຂາວຫົ່ມຂາວ, ຜູ້ອາໄສຢູ່ ນະ ກຸງສາວັດຖີ. ທ່ານເຫຼົ່ານັ້ນຊອບສຽງເບົາ, ແນະນຳໃຫ້ພູດກັນເບົາໆ, ສັນເສີນຄຸນຂອງຄົນທີ່ພູດສຽງເບົາ. ບາງທີ ຊ້າງໃໝ່ຊື່ປັນຈະກັງຄະຊາບວ່າບໍລິສັດສຽງເບົາ, ທ່ານອາດຈະເຂົ້າມາຫາກໍໄດ້. ລຳດັບນັ້ນ ປະລິພາຊົກ ເຫຼົ່ານັ້ນຈຶ່ງໄດ້ພາກັນນິ່ງ. ວາທາຂອງປະລິພາຊົກ. ລຳດັບນັ້ນ, ຊ້າງໃໝ່ຊື່ປັນຈະກັງຄະໄດ້ເຂົ້າໄປຫາອຸຄາຫະມານະປະລິພາຊົກ ສະມະນະມຸນດິກະບຸດ ເຖິງທີ່ຢູ່, ໄດ້ສົນທະນາປາໄສພໍເປັນທີ່ບັນເທີງໃຈ, ພໍເປັນທີ່ລະລຶກເຖິງກັນແລ້ວ, ນັ່ງ ນະ ທີ່ສົມຄວນ. ອຸຄາຫະມານະປະລິພາຊົກ ສະມະນະມຸນດິກະບຸດໄດ້ກ່າວກັບຊ້າງໃໝ່ຊື່ປັນຈະກັງຄະວ່າ, ຊ້າງໃໝ່, ເຮົາບັນຍັດບຸລຸດບຸກຄົນຜູ້ປະກອບດ້ວຍທຳສີ່ປະການ, ເປັນຜູ້ມີກຸສົນພຽບພ້ອມ, ມີກຸສົນຍອດຢ້ຽມ, ເປັນສະມະນະ ຫຼື ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້. ທຳສີ່ປະການອະໄລບ້າງຄື ບຸກຄົນບາງຄົນໃນໂລກນີ້, ໜຶ່ງ ໄມ່ທຳກຳຊົ່ວທາງກາຍ, ສອງ ໄມ່ກ່າວວາຈາຊົ່ວ, ສາມ ໄມ່ດຳລິຄວາມດຳລິຊົ່ວ, ສີ່ ໄມ່ປະກອບອາຊີບຊົ່ວ. ຊ້າງໃໝ່, ເຮົາບັນຍັດບຸລຸດບຸກຄົນຜູ້ປະກອບດ້ວຍທຳສີ່ປະການນີ້ແລວ່າ ເປັນຜູ້ມີກຸສົນພຽບພ້ອມ, ມີກຸສົນຍອດຢ້ຽມ, ເປັນສະມະນະ ຜູ້ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້. ລຳດັບນັ້ນ, ຊ້າງໃໝ່ຊື່ປັນຈະກັງຄະ ໄມ່ຍິນດີ, ໄມ່ຄັດຄ້ານພາສິດຂອງອຸຄາຫະມານະປະລິພາຊົກ ສະມະນະມຸນດິກະບຸດ ລຸກຈາກອາສະນະຈາກໄປດ້ວຍຄິດວ່າ ເຮົາຈັກຮູ້ທົ່ວເຖິງເນື້ອຄວາມແຫ່ງພາສິດນີ້ ໃນສຳນັກຂອງພະຜູ້ມີພະພາກ, ຈຶ່ງເຂົ້າໄປເຝົ້າພະຜູ້ມີພະພາກເຖິງທີ່ປະທັບ, ຖວາຍອະພິວາດແລ້ວນັ່ງ ນະ ທີ່ສົມຄວນ, ໄດ້ກາບທູນເລື່ອງທີ່ສົນທະນາປາໄສກັບອຸຄາຫະມານະປະລິພາຊົກ ສະມະນະມຸນດິກະບຸດ ໃຫ້ພະຜູ້ມີພະພາກຟັງທັງໝົດ. ເມື່ອຊ້າງໃໝ່ຊື່ປັນຈະກັງຄະກາບທູນເລື່ອງນີ້ແລ້ວ, ພະຜູ້ມີພະພາກໄດ້ຕລັດວ່າ, ຊ້າງໃໝ່, ເມື່ອເປັນຢ່າງນີ້, ເດັກອ່ອນທີ່ຍັງນອນຫງາຍຢູ່ ກໍຈັກເປັນຜູ້ມີກຸສົນພຽບພ້ອມ, ມີກຸສົນຍອດຢ້ຽມ, ເປັນສະມະນະຜູ້ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້. ແທ້ຈິງ, ເດັກອ່ອນທີ່ຍັງນອນຫງາຍຢູ່, ແມ້ແຕ່ກາຍກໍຍັງໄມ່ຮູ້ຈັກ, ຈັກທຳກຳຊົ່ວທາງກາຍໄດ້ທີ່ໄໜເລົ່າ? ນອກຈາກຈະມີພຽງອາການນອນດີ້ນລົນ, ເດັກອ່ອນທີ່ຍັງນອນຫງາຍຢູ່, ແມ້ແຕ່ວາจาก็ຍັງໄມ່ຮູ້ຈັກ, ຈັກກ່າວວາຈາຊົ່ວໄດ້ທີ່ໄໜເລົ່າ? ນອກຈາກຈະມີພຽງການຮ້ອງໄຫ້. ເດັກອ່ອນທີ່ຍັງນອນຫງາຍຢູ່, ແມ້ແຕ່ຄວາມດຳລິກໍຍັງໄມ່ຮູ້ຈັກ, ຈັກດຳລິຊົ່ວໄດ້ແຕ່ທີ່ໄໜເລົ່າ? ນອກຈາກຈະມີການສົ່ງສຽງຮ້ອງ. ເດັກອ່ອນທີ່ຍັງນອນຫງາຍຢູ່, ແມ້ແຕ່ການລ້ຽງຊີບກໍຍັງໄມ່ຮູ້ຈັກ, ຈັກລ້ຽງຊີບຊົ່ວໄດ້ທີ່ໄໜເລົ່າ? ນອກຈາກການດື່ມນ້ຳນົມຂອງມານດາ. ຊ້າງໃໝ່, ເມື່ອເປັນຢ່າງນີ້, ເດັກອ່ອນທີ່ຍັງນອນຫງາຍຢູ່ກໍຈັກເປັນຜູ້ມີກຳລັງພຽບພ້ອມ, ມີກຸສົນຍອດຢ້ຽມ, ເປັນສະມະນະຜູ້ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້. ຊ້າງໃໝ່, ເຮົາບັນຍັດບຸລຸດບຸກຄົນຜູ້ປະກອບດ້ວຍທຳສີ່ປະການວ່າ, ມິໃຊ່ຜູ້ມີກຸສົນພຽບພ້ອມ, ມິໃຊ່ຜູ້ມີກຸສົນຍອດຢ້ຽມ, ມິໃຊ່ສະມະນະຜູ້ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້. ແຕ່ບຸລຸດບຸກຄົນນີ້ຍັງດີກວ່າເດັກອ່ອນທີ່ນອນຫງາຍຢູ່ບ້າງ. ກ່ອນໄປໜ້າໃໝ່ເນາະ, ມາເບິ່ງໃນເຊີງອັດ. ກາຍກໍຍັງໄມ່ຮູ້ຈັກເນາະ. ເພິ່ນບອກວ່າໝາຍເຖິງໄມ່ຮູ້ຈັກຄວາມແຕກຕ່າງວ່າ ກາຍຂອງຕົນ, ກາຍຂອງຜູ້ອື່ນເນາະ, ແລ້ວກໍຄຳວ່າວາຈາກໍຍັງໄມ່ຮູ້ຈັກຫັ້ນ ໝາຍເຖິງໄມ່ຮູ້ຈັກຄວາມແຕກຕ່າງວ່າວາຈາຜິດ, ວາຈາຊອບ ຈັ່ງຊີ້ເນາະ, ແລ້ວກໍຄວາມດຳລິກໍຍັງໄມ່ຮູ້ຈັກຫັ້ນ ໝາຍເຖິງໄມ່ຮູ້ຈັກຄວາມແຕກຕ່າງວ່າຄວາມດຳລິຜິດ, ຄວາມດຳລິຊອບ ຈັ່ງຊີ້ເນາະ, ແລ້ວກໍຄຳສຸດທ້າຍກໍຄືການລ້ຽງຊີບກໍຍັງໄມ່ຮູ້ຈັກເນາະ. ເພິ່ນບອກວ່າໝາຍເຖິງໄມ່ຮູ້ຈັກຄວາມແຕກຕ່າງວ່າອາຊີບ ອາຊີບຜິດ ອາຊີບຊອບ ຈັ່ງຊີ້ເນາະ ທີ່ເພິ່ນໄດ້ກ່າວເຖິງເດັກອ່ອນ ແລະ ເພິ່ນໃຫ້ເຊິ່ງອັດຕະລະມົງໄວ້ ທີ່ວ່າເອົາມາຂະຫຍາຍໃຫ້ເຮົາໄດ້ເຂົ້າໃຈຕໍ່ນັ້ນເອງເນາະ. ຕ້ອງກາບຂໍອະໄພ ຮູ້ສຶກເປັນສະຕັບຟິງໂນດໜ້ອຍໜຶ່ງເນາະ. ທຳສີ່ປະການອະໄລບ້າງ ຄື ບຸລຸດບຸກຄົນໃນໂລກນີ້ ໜຶ່ງ ໄມ່ທຳກຳຊົ່ວທາງກາຍ, ສອງ ໄມ່ກ່າວວາຈາຊົ່ວ, ສາມ ໄມ່ດຳລິຄວາມດຳລິຊົ່ວ, ສີ່ ໄມ່ປະກອບອາຊີບຊົ່ວ. ເຮົາບັນຍັດບຸລຸດບຸກຄົນຜູ້ປະກອບດ້ວຍທຳສີ່ປະການນີ້ແລວ່າ ມິໃຊ່ຜູ້ມີກຸສົນພຽບພ້ອມ, ມິໃຊ່ຜູ້ມີກຸສົນຍອດຢ້ຽມ, ມິໃຊ່ສະມະນະຜູ້ບັນລຸທຳຊັ້ນສູງທີ່ຄວນບັນລຸ. ໄມ່ມີໃຜສູ້ວາທະໄດ້. ແຕ່ບຸລຸດບຸກຄົນນີ້ຍັງດີກວ່າເດັກອ່ອນທີ່ນອນຫງາຍຢູ່ບ້າງ ຊ່າງໄມ້. ເຮົາບັນຍັດບຸລຸດບຸກຄົນຜູ້ປະກອບດ້ວຍທຳ 10 ປະການ ທີ່ປະກອບດ້ວຍທຳ 10 ປະການວ່າ ເປັນຜູ້ມີກຸສົນພຽບພ້ອມ, ມີກຸສົນຍອດຢ້ຽມ, ເປັນສະມະນະຜູ້ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້. ເສຂະທຳ. ເຮົາກ່າວວ່າ ຂໍ້ທີ່ສິ່ງເຫຼົ່ານີ້ເປັນອະກຸສົນ, ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ສິ່ງເປັນອະກຸສົນ ມີສະມຸດຖານມາຈາກຈິດນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ສິ່ງເປັນອະກຸສົນດັບໄປໂດຍໄມ່ເຫຼືອໃນທີ່ນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ບຸກຄົນຜູ້ປະຕິບັດຢ່າງນີ້ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງສິ່ງທີ່ເປັນອະກຸສົນ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ສິ່ງເຫຼົ່ານີ້ເປັນກຸສົນ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ສິ່ງເປັນກຸສົນ ມີສະມຸດຖານມາແຕ່ຈິດນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ສິ່ງເປັນກຸສົນດັບໄປໂດຍໄມ່ເຫຼືອໃນທີ່ນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ບຸກຄົນຜູ້ປະຕິບັດຢ່າງນີ້ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງສິ່ງທີ່ເປັນກຸສົນ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ຄວາມດຳລິເຫຼົ່ານີ້ເປັນອະກຸສົນ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ຄວາມດຳລິທີ່ເປັນອະກຸສົນມີສະມຸດຖານມາແຕ່ຈິດນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ຄວາມດຳລິທີ່ເປັນອະກຸສົນດັບໄປໂດຍໄມ່ເຫຼືອໃນທີ່ນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ບຸກຄົນຜູ້ປະຕິບັດຢ່າງນີ້ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງຄວາມດຳລິທີ່ເປັນອະກຸສົນ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ຄວາມດຳລິເຫຼົ່ານີ້ເປັນກຸສົນ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ຄວາມດຳລິເປັນກຸສົນມີສະມຸດຖານມາແຕ່ຈິດນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ຄວາມດຳລິທີ່ເປັນກຸສົນດັບໄປໂດຍໄມ່ເຫຼືອໃນທີ່ນີ້ ເປັນສິ່ງທີ່ບຸກຄົນຄວນຮູ້. ເຮົາກ່າວວ່າ ຂໍ້ທີ່ບຸກຄົນຜູ້ປະຕິບັດຢ່າງນີ້ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງຄວາມດຳລິທີ່ເປັນກຸສົນ ເປັນສິ່ງທີ່ບຸກຄົນຄວນຮູ້. ເສຂະທຳວ່າດ້ວຍສິນ. ສິ່ງທີ່ເປັນອະກຸສົນເປັນຢ່າງໃດ ຄື ກາຍະກຳທີ່ເປັນອະກຸສົນ, ວະຈີກຳທີ່ເປັນອະກຸສົນ, ການລ້ຽງຊີບທີ່ເປັນບາບເຫຼົ່ານີ້ ເຮົາຮຽກວ່າ ສິ່ງທີ່ເປັນອະກຸສົນ. ສິ່ງທີ່ເປັນອະກຸສົນເຫຼົ່ານີ້ມີອະໄລເປັນສະມຸດຖານ ຄື ແມ້ສະມຸດຖານແຫ່ງສິ່ງທີ່ເປັນອະກຸສົນເຫຼົ່ານັ້ນ ເຮົາກໍໄດ້ກ່າວໄວ້ແລ້ວ. ສະມຸດຖານແຫ່ງສິ່ງນີ້ຄວນກ່າວວ່າ ມີຈິດເປັນສະມຸດຖານ. ຈິດດວງໃດເລົ່າ? ແທ້ຈິງຈິດມີຫຼາຍດວງ, ມີຫຼາຍຢ່າງ, ມີຫຼາຍປະການ ຄື ຈິດທີ່ມີລາຄະ, ຈິດທີ່ມີໂທສະ ແລະ ຈິດທີ່ມີໂມຫະ. ສິ່ງທີ່ເປັນອະກຸສົນມີຈິດເຫຼົ່ານີ້ເປັນສະມຸດຖານ. ກ່ອນໄປໜ້າໃໝ່ອີກ ມາເບິ່ງ ເຊິ່ງອັດເນາະ. ຄຳວ່າມີລາຄະ ໄດ້ແກ່ຈິດທີ່ສະຫໍລະຄົດດ້ວຍໂລພະແປດດວງ, ມີໂທສະ ໄດ້ແກ່ຈິດທີ່ສຳປະຍຸດດ້ວຍປະຕິຄະສອງດວງ, ມີໂມຫະ ໄດ້ແກ່ຈິດທີ່ສະຫໍລະຄົດດ້ວຍວິຈິກິດສາ ແລະ ອຸດທັດຈະສອງດວງ ກໍຖືກເນາະ ເພິ່ນບອກໄວ້ຈັ່ງຊັ້ນ. ແມ້ອະກຸສົນຈິດທຸກດວງກໍຖືກ ເພິ່ນບອກໄວ້ຈັ່ງຊັ້ນເນາະ. ອັນນີ້ໃນເຊີງອັດທີ່ເພິ່ນໄດ້ເອົາມາຂະຫຍາຍຄວາມຕໍ່ໃຫ້ເຮົາໄດ້ເຂົ້າໃຈນັ້ນເອງ. ຂ້ານ້ອຍບໍ່ໄດ້ເອົາອັນ ຄິດວ່າມີເຈ້ຍຢູ່ນີ້ບໍ່ມີເນາະ. ຂ້ານ້ອຍຕ້ອງກາບຂໍອະໄພບາດໜຶ່ງ ຂໍເຊັດອັນຕາ. ສິ່ງທີ່ເປັນອະກຸສົນເຫຼົ່ານີ້ດັບໄປໂດຍໄມ່ເຫຼືອໃນທີ່ໃນ ຄື ແມ້ຄວາມດັບແຫ່ງສິ່ງທີ່ເປັນອະກຸສົນເຫຼົ່ານັ້ນ ເຮົາກໍໄດ້ກ່າວໄວ້ແລ້ວ. ພິກສຸໃນທຳວິໄນນີ້ ລະກາຍທຸດຈະລິດ, ຈະເລີນກາຍສຸດຈະລິດ, ລະວະຈີທຸດຈະລິດ, ຈະເລີນວະຈີສຸດຈະລິດ, ລະມະໂນທຸດຈະລິດ, ຈະເລີນມະໂນສຸດຈະລິດ, ລະມິດສາອາຊີວະ, ລ້ຽງຊີບດ້ວຍສຳມາອາຊີວະ. ສິ່ງທີ່ເປັນອະກຸສົນເຫຼົ່ານີ້ດັບໄປໂດຍໄມ່ເຫຼືອໃນທຳເຫຼົ່ານີ້. ຜູ້ປະຕິບັດຢ່າງໃດຈຶ່ງຊື່ວ່າປະຕິບັດເພື່ອຄວາມດັບແຫ່ງສິ່ງທີ່ເປັນອະກຸສົນ ຄື ພິກສຸໃນທຳວິໄນນີ້. ໜຶ່ງ ສ້າງສັນທະ ພະຍາຍາມປາລົບຄວາມພຽນ ປະຄອງຈິດ ມຸ່ງໝັ້ນເພື່ອປ້ອງກັນບາບອະກຸສົນທຳທີ່ຍັງໄມ່ເກີດ ມິໃຫ້ເກີດຂຶ້ນ. ສອງ ສ້າງສັນທະ ພະຍາຍາມປາລົບຄວາມພຽນ ປະຄອງຈິດ ມຸ່ງໝັ້ນເພື່ອລະບາບອະກຸສົນທຳທີ່ເກີດຂຶ້ນແລ້ວ. ສາມ ສ້າງສັນທະ ພະຍາຍາມປາລົບຄວາມພຽນ ປະຄອງຈິດ ມຸ່ງໝັ້ນເພື່ອທຳກຸສົນທຳທີ່ຍັງໄມ່ເກີດໃຫ້ເກີດຂຶ້ນ. ສີ່ ສ້າງສັນທະ ພະຍາຍາມປາລົບຄວາມພຽນ ປະຄອງຈິດມຸ່ງໝັ້ນ ເພື່ອຄວາມດຳລົງຢູ່ ໄມ່ເລືອນຫາຍ. ພິຍະໂຍພາບ ໄພບູນ ຈະເລີນເຕັມທີ່ແຫ່ງກຸສົນທຳທີ່ເກີດຂຶ້ນແລ້ວ. ສ້າງໃໝ່ ບຸກຄົນຜູ້ປະຕິບັດຢ່າງນີ້ແລ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງສິ່ງທີ່ເປັນອະກຸສົນ. ສິ່ງທີ່ເປັນກຸສົນເປັນຢ່າງໃດ ຄື ກາຍະກຳທີ່ເປັນກຸສົນ, ວະຈີກຳທີ່ເປັນກຸສົນ ແລະ ແມ້ອາຊີວະອັນບໍລິສຸດກໍລວມຢູ່ໃນສິ່ງເຫຼົ່ານີ້ ເຮົາຮຽກວ່າສິ່ງເປັນກຸສົນ. ກ່ອນໄປໜ້າໃໝ່ເນາະ ມາເບິ່ງທຳເຫຼົ່ານີ້ເນາະ ໃນເຊີງອັດ ເພິ່ນບອກວ່າໃນທີ່ນີ້ຫັ້ນໝາຍເຖິງໂສດາປັດຕິຜົນເນາະ ແລ້ວກໍຊຶ່ງມີສິນຄືການສັງວອນໃນພະປາຕິໂມກ ແລ້ວກໍເປັນທີ່ດັບສະໜິດແຫ່ງສິ່ງທີ່ເປັນອະກຸສົນເນາະ ຄັນໃດເນາະ ເພາະວ່າເພິ່ນໄດ້ນຳມາຂະຫຍາຍໃຫ້ເຮົາເຂົ້າໃຈຄວາມເຂົ້າໃຈອັນແບບນີ້ເນາະ. ແລ້ວກໍທ່ານໃດທີ່ເພິ່ນມີຄວາມຮູ້ຄວາມສາມາດ ເພິ່ນຈະຂະຫຍາຍແຈກຄວາມຕໍ່ໄປໄດ້ອີກເນາະ ຂ້ານ້ອຍເນາະ. ອັນນີ້ຂ້ານ້ອຍອ່ານຕາມເຊີງອັດທີ່ເພິ່ນໄດ້ມີໄວ້ໃຫ້ເຮົາແລ້ວຈັ່ງຊີ້ເນາະ. ສິ່ງທີ່ເປັນກຸສົນເຫຼົ່ານີ້ມີອະໄລເປັນສະໝຸດຖານ ຄື ແມ້ສະໝຸດຖານແຫ່ງສິ່ງທີ່ເປັນກຸສົນເຫຼົ່ານັ້ນ ເຮົາກໍໄດ້ກ່າວໄວ້ແລ້ວ. ສະໝຸດຖານແຫ່ງສິ່ງນີ້ຄວນກ່າວວ່າມີຈິດເປັນສະໝຸດຖານ. ຈິດດວງໃດເລົ່າ? ແທ້ຈິງ ຈິດມີຫຼາຍດວງ, ມີຫຼາຍຢ່າງ, ມີຫຼາຍປະການ ຄື ຈິດທີ່ປາສະຈາກລາຄະ, ຈິດທີ່ປາສະຈາກໂທສະ ແລະ ຈິດທີ່ປາສະຈາກໂມຫະ. ສິ່ງທີ່ເປັນກຸສົນມີຈິດເຫຼົ່ານີ້ເປັນສະໝຸດຖານ. ສິ່ງທີ່ເປັນກຸສົນເຫຼົ່ານີ້ດັບໄປໂດຍໄມ່ເຫຼືອໃນທີ່ໃນ ຄື ແມ້ຄວາມດັບແຫ່ງສິ່ງທີ່ເປັນກຸສົນເຫຼົ່ານັ້ນ ເຮົາກໍໄດ້ກ່າວໄວ້ແລ້ວ. ພິກສຸໃນທຳວິໄນນີ້ເປັນຜູ້ມີສິນ, ແຕ່ຫາໃຊ່ມີພຽງສິນກໍພໍ, ຍັງຈະຕ້ອງຮູ້ຊັດເຈໂຕວິມຸດ, ເຈໂຕວິມຸດຕິ ປັນຍາວິມຸດຕິ ຕາມຄວາມເປັນຈິງ, ຊຶ່ງເປັນທີ່ດັບໄປໂດຍໄມ່ເຫຼືອແຫ່ງສິ່ງທີ່ເປັນກຸສົນເຫຼົ່ານັ້ນ. ບຸກຄົນຜູ້ປະຕິບັດຢ່າງໃດ ຈຶ່ງຈະຊື່ວ່າປະຕິບັດເພື່ອຄວາມດັບແຫ່ງສິ່ງທີ່ເປັນກຸສົນ ຄື ພິກສຸໃນທຳວິໄນນີ້ ໜຶ່ງ ສ້າງສັນທະພະຍາຍາມ ປາລົບຄວາມພຽນ ປະຄອງຈິດມຸ່ງໝັ້ນເພື່ອປ້ອງກັນບາບອະກຸສົນທຳທີ່ຍັງໄມ່ເກີດ ມິໃຫ້ເກີດຂຶ້ນ. ສອງ ສ້າງສັນທະລະເຖິງ ເພື່ອລະບາບອະກຸສົນທຳທີ່ເກີດຂຶ້ນແລ້ວ. ສາມ ສ້າງສັນທະລະເຖິງ ເພື່ອທຳກຸສົນທຳທີ່ຍັງໄມ່ເກີດໃຫ້ເກີດຂຶ້ນ. ສີ່ ສ້າງສັນທະພະຍາຍາມ ປາລົບຄວາມພຽນ ປະຄອງຈິດມຸ່ງໝັ້ນ ເພື່ອຄວາມດຳລົງຢູ່ ໄມ່ເລືອນຫາຍ ພິໂຍພາບໄພບູນ ຈະເລີນເຕັມທີ່ ແຫ່ງກຸສົນທຳທີ່ເກີດຂຶ້ນແລ້ວ ສ້າງໃໝ່. ບຸກຄົນຜູ້ປະຕິບັດຢ່າງນີ້ແລ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງສິ່ງທີ່ເປັນກຸສົນ. ມາເບິ່ງເຊີງອັດອີກ. ຈິດທີ່ປາສະຈາກລາຄະເນາະ ເພິ່ນບອກວ່າໝາຍເຖິງກາມາວະຈອນກຸສົນຈິດແປດດວງ ເປັນເຫດເກີດຂຶ້ນແຫ່ງສິ່ງທີ່ເປັນກຸສົນເນາະ ແລ້ວກໍຫາໃສ່ມີພຽງສິ່ງກໍພໍຫັ້ນ ເພິ່ນໝາຍເຖິງ ໄມ່ທຳອະໄລໃຫ້ຍິ່ງໄປກວ່າຄວາມເປັນຜູ້ມີສິນນະ. ຂະນ້ອຍກາບຂໍອະໄພ ຂະນ້ອຍຈະຂໍໄປສີດສະເປຣໃສ່ດັງຂະນ້ອຍບາດໜຶ່ງເນາະ ກະຂໍຟັງສຽງດົນຕີ ແລະ ນົກຢູ່ໃນຢູທູບເນາະ ເພາະວ່າເປີດ ແລະ ເປັນການຜ່ອນຄາຍ ຂະນ້ອຍຂໍອະນຸຍາດແປັບດຽວ. ຂະນ້ອຍຂໍອ່ານຕໍ່ເລີຍ. ເສຂະທຳວ່າດ້ວຍຄວາມດຳລິ. ຄວາມດຳລິທີ່ເປັນອະກຸສົນເປັນຢ່າງໃດ? ຄື ຄວາມດຳລິໃນກາມ, ຄວາມດຳລິໃນພະຍາບາດ, ຄວາມດຳລິໃນການບຽດບຽນ, ເຫຼົ່ານີ້ເຮົາຮຽກວ່າຄວາມດຳລິທີ່ເປັນອະກຸສົນ. ຄວາມດຳລິທີ່ເປັນອະກຸສົນເຫຼົ່ານີ້ມີອະໄລເປັນສະໝຸດຖານ? ຄື ແມ້ສະໝຸດຖານແຫ່ງຄວາມດຳລິທີ່ເປັນອະກຸສົນເຫຼົ່ານີ້ ທີ່ເປັນອະກຸສົນເຫຼົ່ານັ້ນ ເຮົາກໍໄດ້ກ່າວໄວ້ແລ້ວ. ສະໝຸດຖານແຫ່ງຄວາມດຳລິນີ້ຄວນກ່າວວ່າ ມີສັນຍາເປັນສະໝຸດຖານ. ສັນຍາປະເພດໄຫນເລົ່າ? ແທ້ຈິງ ມີສັນຍາກໍມີມາກ. ແມ້ສັນຍາກໍມີມາກ, ມີຫຼາຍຢ່າງ, ມີຫຼາຍປະການ ຄື ສັນຍາໃນກາມ, ສັນຍາໃນພະຍາບາດ, ສັນຍາໃນການບຽດບຽນ. ຄວາມດຳລິທີ່ເປັນອະກຸສົນມີສັນຍາເຫຼົ່ານີ້ເປັນສະໝຸດຖານ. ຄວາມດຳລິທີ່ເປັນອະກຸສົນເຫຼົ່ານີ້ດັບໄປໂດຍໄມ່ເຫຼືອໃນທີ່ໄຫນ? ຄື ແມ້ຄວາມດັບແຫ່ງຄວາມດຳລິທີ່ເປັນອະກຸສົນທຳ ເຮົາກໍໄດ້ກ່າວໄວ້ແລ້ວ. ພິກສຸໃນທຳວິໄນນີ້ສະຫງັດຈາກກາມ ແລະ ອະກຸສົນທຳທັງຫຼາຍແລ້ວ, ບັນລຸປະຖົມຊານທີ່ມີວິຕົກ, ວິຈານ, ປີຕິ ແລະ ສຸກອັນເກີດຈາກວິເວກຢູ່, ຊຶ່ງເປັນທີ່ດັບໄປໂດຍໄມ່ເຫຼືອແຫ່ງຄວາມດຳລິທີ່ເປັນອະກຸສົນ. ບຸກຄົນຜູ້ປະຕິບັດຢ່າງໃດຈຶ່ງຈະຊື່ວ່າປະຕິບັດເພື່ອຄວາມດັບແຫ່ງຄວາມດຳລິທີ່ເປັນອະກຸສົນ? ຄື ພິກສຸໃນທຳວິໄນນີ້. ໜຶ່ງ ສ້າງສັນທະພະຍາຍາມ, ປາລົບຄວາມພຽນ, ປະຄອງຈິດ, ມຸ່ງໝັ້ນເພື່ອປ້ອງກັນບາບອະກຸສົນທຳທີ່ຍັງໄມ່ເກີດ ມິໃຫ້ເກີດຂຶ້ນ. ມາເບິ່ງເຊີງອັດເນາະ, ສັນຍາໃນກາມເນາະ, ເພິ່ນບອກວ່າໝາຍເຖິງກາມສັນຍາທີ່ເກີດພ້ອມກັບຈິດທີ່ສະຫໍລະຄົດໂດຍໂລພະຈິດແປດດວງ, ກາມສັນຍາສອງດວງ. ນອກຈາກນີ້ເກີດພ້ອມກັບຈິດສອງດວງທີ່ສະຫໍລະຄົດໂດຍໂສມະນັດເນາະ, ແລ້ວກໍປະຖົມຊານຫັ້ນ ໃນທີ່ນີ້ຫັ້ນໝາຍເຖິງປະຖົມຊານຂອງຜູ້ໄດ້ ອະນາຄາມີພົ້ນແລ້ວເນາະ ຂ້ານ້ອຍເນາະ ເພິ່ນໄດ້ບອກໄວ້ຈັ່ງຊັ້ນ. ຂ້ານ້ອຍຂໍອ່ານຕໍ່ເລີຍເນາະ ຕ້ອງກາບຂໍອະໄພ ມີສຽງແບບວ່າຕ້ອງຊຶບອັນນ້ຳມູກ. ສອງ ສ້າງສັນທະລະເຖິງ ເພື່ອລະບາບອະກຸສົນທຳທີ່ເກີດຂຶ້ນແລ້ວ. ສາມ ສ້າງສັນທະລະເຖິງ ເພື່ອທຳກຸສົນທຳທີ່ຍັງໄມ່ເກີດໃຫ້ເກີດຂຶ້ນ. ສີ່ ສ້າງສັນທະພະຍາຍາມ ປາລົບຄວາມພຽນ ປະຄອງຈິດ ມຸ່ງໝັ້ນເພື່ອຄວາມດຳລົງຢູ່ ໄມ່ເລືອນຫາຍ ພິໂຍພາບ ໄພບູນ ຈະເລີນເຕັມທີ່ແຫ່ງກຸສົນທຳທີ່ເກີດຂຶ້ນແລ້ວ ສ້າງໃໝ່. ບຸກຄົນຜູ້ປະຕິບັດຢ່າງນີ້ແລ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງຄວາມດຳລິທີ່ເປັນອະກຸສົນ. ຄວາມດຳລິທີ່ເປັນກຸສົນເປັນຢ່າງໃດ? ຄື ຄວາມດຳລິໃນເນກຂຳມະ, ຄວາມດຳລິໃນຄວາມໄມ່ພະຍາບາດ, ຄວາມດຳລິໃນຄວາມໄມ່ບຽດບຽນ. ເຫຼົ່ານີ້ເຮົາຮຽກວ່າຄວາມດຳລິທີ່ເປັນກຸສົນ. ຄວາມດຳລິທີ່ເປັນກຸສົນນີ້ມີອະໄລເປັນສະໝຸດຖານ? ຄື ແມ້ສະໝຸດຖານແຫ່ງຄວາມດຳລິທີ່ເປັນກຸສົນເຫຼົ່ານັ້ນ ເຮົາກໍໄດ້ກ່າວໄວ້ແລ້ວ. ສະໝຸດຖານແຫ່ງຄວາມດຳລິນີ້ຄວນກ່າວວ່າມີສັນຍາເປັນສະໝຸດຖານ. ສັນຍາປະເພດໄຫນເລົ່າ? ແທ້ຈິງ ແມ້ສັນຍາກໍມີມາກ, ມີຫຼາຍຢ່າງ, ມີຫຼາຍປະການ ຄື ສັນຍາໃນເນກຂຳມະ, ສັນຍາໃນຄວາມໄມ່ພະຍາບາດ, ສັນຍາໃນຄວາມໄມ່ບຽດບຽນ. ຄວາມດຳລິທີ່ເປັນກຸສົນມີສັນຍາເຫຼົ່ານີ້ເປັນສະໝຸດຖານ. ຄວາມດຳລິທີ່ເປັນກຸສົນເຫຼົ່ານີ້ດັບໄປໂດຍໄມ່ເຫຼືອໃນທີ່ໃນ? ຄື ແມ້ຄວາມດຳລິແຫ່ງຄວາມດຳລິທີ່ເປັນກຸສົນນັ້ນ ເຮົາກໍໄດ້ກ່າວໄວ້ແລ້ວ. ເພາະວິຕົກວິຈານສະຫງົບລະງັບໄປ, ພິກສຸໃນທຳວິໄນນີ້ ບັນລຸທຸຕິຍະຊານລະເຖິງຢູ່ ຊຶ່ງເປັນທີ່ດັບໄປໂດຍໄມ່ເຫຼືອແຫ່ງຄວາມດຳລິທີ່ເປັນກຸສົນເຫຼົ່ານີ້. ບຸກຄົນຜູ້ປະຕິບັດຢ່າງໃດຈຶ່ງຈະຊື່ວ່າປະຕິບັດເພື່ອຄວາມດັບແຫ່ງຄວາມດຳລິທີ່ເປັນກຸສົນ? ຄື ພິກສຸໃນທຳວິໄນນີ້ ໜຶ່ງ ສ້າງສັນທະພະຍາຍາມ ປາລົບຄວາມພຽນ ປະຄອງຈິດ ມຸ່ງໝັ້ນເພື່ອທຳບາບອະກຸສົນທຳທີ່ຍັງໄມ່ເກີດ ໄມ່ໃຫ້ເກີດຂຶ້ນ. ສອງ ສ້າງສັນທະລະເຖິງ ເພື່ອລະບາບອະກຸສົນທຳທີ່ເກີດຂຶ້ນແລ້ວ. ສາມ ສ້າງສັນທະລະເຖິງ ເພື່ອທຳກຸສົນທຳທີ່ຍັງໄມ່ເກີດໃຫ້ເກີດຂຶ້ນ. ສີ່ ສ້າງສັນທະພະຍາຍາມ ປາລົບຄວາມພຽນ ປະຄອງຈິດ ມຸ່ງໝັ້ນເພື່ອຄວາມດຳລົງຢູ່ ໄມ່ເລືອນຫາຍ ພິໂຍພາບ ໄພບູນ ຈະເລີນເຕັມທີ່ແຫ່ງກຸສົນທຳທີ່ເກີດຂຶ້ນແລ້ວ ສ້າງໃໝ່. ບຸກຄົນຜູ້ປະຕິບັດຢ່າງນີ້ແລ ຊື່ວ່າເປັນຜູ້ປະຕິບັດເພື່ອຄວາມດັບແຫ່ງຄວາມດຳລິທີ່ເປັນກຸສົນ. ອະເສກຂະທຳ 10 ປະການ. ສ້າງໃໝ່. ເຮົາບັນຍັດບຸກຄົນຜູ້ປະກອບດ້ວຍທຳ 10 ປະການ ໃນວ່າເປັນຜູ້ມີກຸສົນສົມບູນ, ມີກຸສົນຢ່າງຍິ່ງ, ເປັນສະມະນະຜູ້ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້ ຄື ພິກສຸໃນທຳວິໄນນີ້ ໜຶ່ງ ເປັນຜູ້ປະກອບດ້ວຍສຳມາທິດຖິທີ່ເປັນອະເສກຂະ, ສອງ ເປັນຜູ້ປະກອບດ້ວຍສຳມາສັງກັບປະທີ່ເປັນອະເສກຂະ, ສາມ ເປັນຜູ້ປະກອບດ້ວຍສຳມາວາຈາທີ່ເປັນອະເສກຂະ, ສີ່ ເປັນຜູ້ປະກອບດ້ວຍສຳມາກຳມັນຕະທີ່ເປັນອະເສກຂະ, ຫ້າ ເປັນຜູ້ປະກອບດ້ວຍສຳມາອາຊີວະທີ່ເປັນອະເສກຂະ, ຫົກ ເປັນຜູ້ປະກອບດ້ວຍສຳມາວາຍາມະທີ່ເປັນອະເສກຂະ, ເຈັດ ເປັນຜູ້ປະກອບດ້ວຍສຳມາສະຕິທີ່ເປັນອະເສກຂະ, ແປດ ເປັນຜູ້ປະກອບດ້ວຍສຳມາສະມາທິທີ່ເປັນອະເສກຂະ, ເກົ້າ ເປັນຜູ້ປະກອບດ້ວຍສຳມາຍານະທີ່ເປັນອະເສກຂະ, 10 ເປັນຜູ້ປະກອບດ້ວຍສຳມາວິມຸດຕິທີ່ເປັນອະເສກຂະ. ເຮົາບັນຍັດບຸກຄົນຜູ້ປະກອບດ້ວຍທຳ 10 ປະການນີ້ແລວ່າ ເປັນຜູ້ມີກຸສົນພຽບພ້ອມ, ມີກຸສົນຍອດຢ້ຽມ, ເປັນສະມະນະຜູ້ບັນລຸທຳຊັ້ນສູງທີ່ຄວນບັນລຸ, ໄມ່ມີໃຜສູ້ວາທະໄດ້. ພະຜູ້ມີພະພາກໄດ້ຕັດພາສິດນີ້ແລ້ວ, ສ້າງໃໝ່ຊື່ປັນຈະກັງຄະ ມີໃຈຍິນດີຊື່ນຊົມພະພາສິດຂອງພະຜູ້ມີພະພາກດັ່ງນີ້ແລ. ສະມະນະມຸນນະດິກະສູດທີ 8 ຈົບ. 9 ຈຸລະສະກຸລູທາຍິສູດ ວ່າດ້ວຍປະລິພາຊົກຊື່ ສະກຸລຸທາຍິສູດເລັກ. ຂ້າພະເຈົ້າໄດ້ສະດັບມາຢ່າງນີ້, ສະໄໝໜຶ່ງ ພະຜູ້ມີພະພາກປະທັບຢູ່ ນະ ພະເວລຸວັນ ສະຖານທີ່ໃຫ້ເຫຍື່ອກະແຕ ເຂດກຸງລາຊະຄຶ. ສະໄໝນັ້ນແລ ປະລິພາຊົກຊື່ ສະກຸລຸທາຍິ ພ້ອມດ້ວຍປະລິພາຊົກບໍລິສັດໝູ່ໃຫຍ່ ອາໄສຢູ່ໃນອາຮາມຂອງປະລິພາຊົກອັນເປັນທີ່ໃຫ້ເຫຍື່ອແກ່ນົກຍູງ. ຄັນເວລາເຊົ້າ ພະຜູ້ມີພະພາກຊົງຄອງອັນຕະລະວາສົກ ຖືບາດ ແລະ ຈີວອນ ສະເດັດເຂົ້າໄປບິນທະບາດຍັງກຸງລາຊະຄຶ. ລຳດັບນັ້ນ ພະຜູ້ມີພະພາກໄດ້ມີດຳລິວ່າ ຍັງເຊົ້າເກີນໄປທີ່ຈະທ່ຽວບິນທະບາດໃນກຸງລາຊະຄຶ. ທາງທີ່ດີ ເຮົາຄວນເຂົ້າໄປຫາສະກຸລຸທາຍິປະລິພາຊົກ ຈົນເຖິງອາຮາມຂອງປະລິພາຊົກອັນເປັນທີ່ໃຫ້ເຫຍື່ອແກ່ນົກຍູງ. ລຳດັບນັ້ນ ພະຜູ້ມີພະພາກໄດ້ສະເດັດເຂົ້າໄປຈົນເຖິງອາຮາມຂອງປະລິພາຊົກອັນເປັນທີ່ໃຫ້ເຫຍື່ອແກ່ນົກຍູງ. ກ່ອນໄປໜ້າໃໝ່ອີກ ມາເບິ່ງເຊີງອັດ ສຳມາຍານະເນາະ. ເພິ່ນບອກວ່າໃນສູດນີ້ໝາຍເຖິງສຳມາທິດຖິນັ້ນເອງເນາະ. ແລ້ວກໍທ່ານຕັດໄວ້ເພື່ອໃຫ້ອົງທຳມາບໍລິບູນ ແລະ ທຳທັງໝົດນີ້ເປັນທຳຊັ້ນອະລະຫັດຕະຜົນເນາະ ກະແນ່ເນາະ, ເພາະວ່າເປັນທຳຂອງອາເສຂະເດ້ກະແນ່. ເດລະສານກາຖາ. ສະໄໝນັ້ນ ສະກຸລຸທາຍິປະລິພາຊົກກຳລັງນັ່ງຢູ່ກັບປະລິພາຊົກບໍລິສັດໝູ່ໃຫຍ່ ຜູ້ກຳລັງສົນທະນາເຖິງເດລະສານກາຖາຕ່າງໆ ດ້ວຍສຽງດັງອື້ອຶ້ງ ຄື ພູດເລື່ອງພະລາຊາ, ເລື່ອງໂຈນ, ລະເຖິງເລື່ອງຄວາມຈະເລີນ ແລະ ຄວາມເສື່ອມຢ່າງນັ້ນໆ. ສະກຸລຸທາຍິປະລິພາຊົກໄດ້ເຫັນພະຜູ້ມີພະພາກກຳລັງສະເດັດມາແຕ່ໄກ, ຈຶ່ງຫ້າມບໍລິສັດຂອງຕົນວ່າ ທ່ານຜູ້ຈະເລີນທັງຫຼາຍ, ໂປດງຽບໜ້ອຍ, ຢ່າສົ່ງສຽງອື້ອຶ້ງ, ນີ້ຄືພະສຳມະນະໂຄດົມກຳລັງສະເດັດມາ. ພະອົງໂປດສຽງເບົາ, ຊົງແນະນຳໃຫ້ພູດກັນເບົາໆ, ຕັດສັນເສີນຄຸນຂອງຄົນທີ່ພູດສຽງເບົາ. ບາງທີພະອົງຊົງຊາບວ່າບໍລິສັດສຽງເບົາ, ພະອົງອາດຈະສະເດັດເຂົ້າມາຫາກໍໄດ້. ລຳດັບນັ້ນ ປະລິພາຊົກເຫຼົ່ານັ້ນຈຶ່ງໄດ້ພາກັນນິ່ງ. ຄັ້ງນັ້ນ ພະຜູ້ມີພະພາກໄດ້ສະເດັດເຂົ້າໄປຫາສະກຸລຸທາຍິເຖິງທີ່ຢູ່. ສະກຸລຸທາຍິປະລິພາຊົກທູນເຊື້ອເຊີນພະຜູ້ມີພະພາກວ່າ ຂ້າແຕ່ພະອົງຜູ້ຈະເລີນ, ຂໍເຊີນພະຜູ້ມີພະພາກຈົ່ງສະເດັດເຂົ້າມາເຖີດ. ຂໍຕ້ອນຮັບສະເດັດ, ນານໆພະອົງຈະມີເວລາສະເດັດມາທີ່ນີ້. ຂໍເຊີນພະຜູ້ມີພະພາກປະທັບນັ່ງເຖີດ. ອາສະນະນີ້ປູລາດໄວ້ແລ້ວ ພະພຸດທະເຈົ້າຂ້າ. ຂ້ານ້ອຍຂໍອະນຸຍາດດື່ມນ້ຳ. ພະຜູ້ມີພະພາກຈຶ່ງປະທັບນັ່ງບົນພຸດທະອາສະນະທີ່ປູລາດໄວ້ແລ້ວ. ແມ້ສະກຸລຸທາຍິປະລິພາຊົກກໍເລືອກນັ່ງ ນະ ທີ່ສົມຄວນທີ່ໃດທີ່ໜຶ່ງ ຊຶ່ງຕ່ຳກວ່າ. ພະຜູ້ມີພະພາກໄດ້ຕັດຖາມສະກຸລຸທາຍິປະລິພາຊົກວ່າ ອຸທາຍິ, ບັດນີ້ທ່ານທັງຫຼາຍນັ່ງປະຊຸມສົນທະນາກັນເລື່ອງອະໄລ ແລະ ເລື່ອງອະໄລທີ່ທ່ານທັງຫຼາຍສົນທະນາກັນຄ້າງໄວ້? ສະກຸລຸທາຍິປະລິພາຊົກທູນຕອບວ່າ ຂ້າແຕ່ພະອົງຜູ້ຈະເລີນ, ເລື່ອງທີ່ຂ້າພະອົງທັງຫຼາຍນັ່ງປະຊຸມສົນທະນາກັນນັ້ນ, ສົນທະນາກັນໃນເວລານີ້ ຂໍງົດໄວ້ກ່ອນເຖີດ. ເລື່ອງນີ້ພະຜູ້ມີພະພາກຈະຊົງສະດັບໄດ້ພາຍຫຼັງໂດຍໄມ່ຍາກ. ຂ້າແຕ່ພະອົງຜູ້ຈະເລີນ, ໃນເວລາທີ່ຂ້າພະອົງໄມ່ໄດ້ເຂົ້າໄປຍັງບໍລິສັດນີ້, ບໍລິສັດນີ້ກໍຈະນັ່ງສົນທະນາກັນແຕ່ເດລະສານກາຖາຕ່າງໆ, ແຕ່ໃນເວລາທີ່ຂ້າພະອົງເຂົ້າໄປຍັງບໍລິສັດນີ້, ບໍລິສັດນີ້ກໍນັ່ງມອງດູແຕ່ໜ້າຂອງຂ້າພະອົງ ດ້ວຍຄວາມປະສົງວ່າ ສຳມະນະອຸທາຍິຈະກ່າວທຳໃດແກ່ພວກເຮົາ, ພວກເຮົາຈັກຟັງທຳນັ້ນ. ແລະ ໃນເວລາທີ່ພະຜູ້ມີພະພາກສະເດັດເຂົ້າມາຍັງບໍລິສັດນີ້, ທັງຂ້າພະອົງ ແລະ ບໍລິສັດນີ້ກໍນັ່ງມອງດູພ ພະພັກຂອງພະຜູ້ມີພະພາກ ດ້ວຍຄວາມປະສົງວ່າ ພະຜູ້ມີພະພາກຈັກຕັດທຳໃດແກ່ພວກເຮົາ, ພວກເຮົາຈັກຟັງທຳນັ້ນ. ຄັນສ່ວນອະດີດ ແລະ ຄັນສ່ວນອະນາຄົດ. ພະຜູ້ມີພະພາກຕັດວ່າ ອຸທານີ, ຖ້າເຊັ່ນນັ້ນ, ທ່ານຈົ່ງຕັ້ງບັນຫາ ຊຶ່ງຈະເປັນເຫດໃຫ້ເຮົາສະແດງທຳໃນບໍລິສັດນີ້ເຖີດ. ສະກຸລຸທານີປະລິພາຊົກກາບທູນວ່າ ຂ້າແຕ່ພະອົງຜູ້ຈະເລີນ, ວັນກ່ອນໆ ທ່ານຜູ້ເປັນສັບພັນຍູ ມີປະກະຕິເຫັນທຳທັງປວງ, ປະຕິນຍາຍານທັດສະນະຢ່າງເບັດເສັດວ່າ ເມື່ອເຮົາເດີນຢູ່, ຢຸດຢູ່, ຫຼັບຢູ່ ແລະ ຕື່ນຢູ່, ຍານທັດສະນະຈະປາກົດຕໍ່ເນື່ອງຕະຫຼອດໄປ. ທ່ານຜູ້ນັ້ນຖືກຂ້າພະອົງຖາມບັນຫາ ປາລົບຄັນສ່ວນອະດີດ, ກໍນຳເລື່ອງອື່ນມາພູດກົບເກືອນ, ໄຖໄປພູດນອກເລື່ອງ, ທັງທຳຄວາມໂກດ, ຄວາມປະທຸດຮ້າຍ ແລະ ຄວາມໄມ່ພໍໃຈໃຫ້ປາກົດ. ຂ້າພະອົງນັ້ນລະລຶກເຖິງພະຜູ້ມີພະພາກວ່າ ຜູ້ສະຫຼາດໃນທຳເຫຼົ່ານີ້ຕ້ອງເປັນພະຜູ້ມີພະພາກແນ່ນອນ, ຕ້ອງເປັນພະສຸຄົດແນ່ນອນ. ທ່ານຜູ້ເປັນສັບພັນຍູ ມີປະກະຕິເຫັນທຳທັງປວງ, ປະຕິນຍາຍານທັດສະນະຢ່າງເບັດເສັດວ່າ ເມື່ອເຮົາເດີນຢູ່, ຢຸດຢູ່, ຫຼັບຢູ່ ແລະ ຕື່ນຢູ່, ຍານທັດສະນະຈະປາກົດຕໍ່ເນື່ອງຕະຫຼອດໄປ. ທີ່ຖືກທ່ານຖາມບັນຫາປາລົບຄັນສ່ວນອະດີດ, ກໍນຳເລື່ອງອື່ນມາພູດກົບເກືອນ, ໄຖໄປພູດເລື່ອງນອກເລື່ອງ, ທັງທຳຄວາມໂກດ, ຄວາມປະທຸດຮ້າຍ ແລະ ຄວາມໄມ່ພໍໃຈໃຫ້ປາກົດ ເປັນໄຂເລົ່າ? ນິຄົນນາດຕະບຸດ ເປັນໄຂເລົ່າ? ນິຄົນນາດຕະບຸດ ພະພຸດທະເຈົ້າຂ້າ. ຜູ້ໃດລະລຶກຊາດກ່ອນໄດ້ຫຼາຍໆຊາດ ຄືໜຶ່ງຊາດບ້າງ, ສອງຊາດບ້າງ ລະເຖິງ ລະລຶກຊາດກ່ອນໄດ້ຫຼາຍຊາດ ພ້ອມທັງລັກສະນະທົ່ວໄປ ແລະ ຊີວະປະຫວັດຢ່າງນີ້, ຜູ້ນັ້ນຄວນຖາມບັນຫາປາລົບຄັນສ່ວນອະດີດກັບເຮົາ ຫຼື ເຮົາຄວນຖາມບັນຫາປາລົບຄັນສ່ວນອະດີດກັບຜູ້ນັ້ນ? ຜູ້ນັ້ນຈະທຳໃຫ້ເຮົາຍິນດີດ້ວຍການຕອບບັນຫາປາລົບຄັນສ່ວນອະດີດ ຫຼື ເຮົາຈະເພິ່ງທຳຈິດຂອງຜູ້ນັ້ນໃຫ້ຍິນດີດ້ວຍການຕອບບັນຫາປາລົບຄັນສ່ວນອະດີດ? ຜູ້ໃດເພິ່ງເຫັນໝູ່ສັດຜູ້ກຳລັງຈຸຕິ, ກຳລັງເກີດ, ທັງຊັ້ນຕ່ຳ ແລະ ຊັ້ນສູງ, ງາມ ແລະ ໄມ່ງາມ, ເກີດດີ ແລະ ໄມ່ເກີດດີ, ດ້ວຍຕາທິບອັນບໍລິສຸດເໜືອມະນຸດ, ຮູ້ຊັດເຖິງໝູ່ສັດຜູ້ເປັນໄປຕາມກຳ, ຜູ້ນັ້ນຄວນຖາມບັນຫາປາລົບຄັນສ່ວນອະນາຄົດກັບເຮົາ ຫຼື ເຮົາຄວນຖາມບັນຫາປາລົບຄັນສ່ວນອະນາຄົດກັບຜູ້ນັ້ນ? ຜູ້ນັ້ນທຳໃຫ້ເຮົາຍິນດີດ້ວຍການຕອບບັນຫາປາລົບຄັນສ່ວນອະນາຄົດ ຫຼື ເຮົາເພິ່ງຍັງຈິດຂອງຜູ້ນັ້ນໃຫ້ຍິນດີດ້ວຍການຕອບບັນຫາປາລົບຄັນສ່ວນອະນາຄົດ? ອຸທານີ, ຈົ່ງງົດຄັນສ່ວນອະດີດ ແລະ ຄັນສ່ວນອະນາຄົດໄວ້ກ່ອນ. ເຮົາຈັກສະແດງທຳແກ່ທ່ານວ່າ ເມື່ອເຫດນີ້ມີ, ຜົນນີ້ຈຶ່ງມີ, ເພາະເຫດນີ້ເກີດ, ຜົນນີ້ຈຶ່ງເກີດ. ເມື່ອເຫດນີ້ໄມ່ມີ, ຜົນນີ້ຈຶ່ງໄມ່ມີ, ເພາະເຫດນີ້ດັບ, ຜົນນີ້ຈຶ່ງດັບ. ຂ້າແຕ່ພະອົງຜູ້ຈະເລີນ, ຊາດນີ້ທີ່ປາກົດແກ່ຂ້າພະອົງໂດຍອັດຕະພາບນີ້ ພ້ອມທັງລັກສະນະທົ່ວໄປ ແລະ ຊີວະປະຫວັດ, ຂ້າພະອົງຍັງໄມ່ສາມາດຈະລະລຶກໄດ້ເລີຍ. ສະໃຫນເລີຍຈັກລະລຶກຊາດກ່ອນໄດ້ຫຼາຍຊາດ ຄືໜຶ່ງຊາດບ້າງ, ສອງຊາດບ້າງ, ສາມຊາດບ້າງ ລະເຖິງ ລະລຶກເຖິງຊາດກ່ອນໄດ້ຫຼາຍຊາດ ພ້ອມທັງລັກສະນະທົ່ວໄປ ແລະ ຊີວະປະຫວັດຢ່າງນີ້ ເໝືອນພະຜູ້ມີພະພາກເລົ່າ. ບັດນີ້ ແມ້ແຕ່ປີສາດຫຼິ້ນຝຸ່ນ ຂ້າພະອົງກໍຍັງໄມ່ເຄີຍເຫັນເລີຍ. ສະໃຫນເລີຍຈັກເຫັນໝູ່ສັດຜູ້ກຳລັງຈຸຕິ, ກຳລັງເກີດ, ທັງຊັ້ນຕ່ຳ ແລະ ຊັ້ນສູງ, ງາມ ແລະ ໄມ່ງາມ, ເກີດດີ ແລະ ໄມ່ເກີດດີ, ດ້ວຍຕາທິບອັນບໍລິສຸດເໜືອມະນຸດ, ຈັກຮູ້ຊັດເຖິງໝູ່ສັດຜູ້ເປັນໄປຕາມກຳ ເໝືອນພະຜູ້ມີພະພາກເລົ່າ. ຄຳທີ່ພະຜູ້ມີພະພາກຕັດກັບຂ້າພະອົງຢ່າງນີ້ວ່າ, ອຸທາຍີ, ຈົ່ງງົດຂັນສ່ວນອະດີດ ແລະ ຂັນສ່ວນອະນາຄົດໄວ້ກ່ອນ. ເຮົາຈັກສະແດງທຳແກ່ທ່ານ, ເຮົາຈັກສະແດງທຳແກ່ທ່ານວ່າ, ເມື່ອເຫດນີ້ມີ, ຜົນນີ້ຈຶ່ງມີ, ເພາະເຫດນີ້ເກີດ, ຜົນນີ້ຈຶ່ງເກີດ. ເມື່ອເຫດນີ້ໄມ່ມີ, ຜົນນີ້ຈຶ່ງໄມ່ມີ, ເພາະເຫດນີ້ດັບ, ຜົນນີ້ຈຶ່ງດັບ. ຈະປາກົດແກ່ຂ້າພະອົງ ໂດຍປະມານຍິ່ງໆຂຶ້ນໄປກໍຫາໄມ່. ສະໄໜຂ້າພະອົງຈຶ່ງຈະທຳໃຫ້ພະຜູ້ມີພະພາກຊົງຍິນດີດ້ວຍການຕອບບັນຫາໃນລັດທິອາຈານຂອງຕົນໄດ້ເລົ່າ? ເລື່ອງວັນນະ. ພະຜູ້ມີພະພາກຕັດຖາມວ່າ, ອຸທາຍີ, ໃນລັດທິອາຈານຂອງຕົນ ທ່ານມີຄວາມເຫັນວ່າຢ່າງໃດ? ສະກຸລຸທາຍີປະລິພາຊົກທູນຕອບວ່າ, ຂ້າແຕ່ພະອົງຜູ້ຈະເລີນ, ໃນລັດທິອາຈານຂອງຕົນ, ຂ້າພະອົງມີຄວາມເຫັນຢ່າງນີ້ວ່າ, ນີ້ເປັນວັນນະສູງສຸດ, ນີ້ເປັນວັນນະສູງສຸດ. ໃນລັດທິອາຈານຂອງຕົນ, ທ່ານມີຄວາມເຫັນຢ່າງນີ້ວ່າ, ນີ້ເປັນວັນນະສູງສຸດ, ນີ້ເປັນວັນນະສູງສຸດ. ວັນນະສູງສຸດນັ້ນເປັນຢ່າງໃດ? ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ, ພະພຸດທະເຈົ້າຂ້າ. ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະໃນເລົ່າ? ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ, ພະພຸດທະເຈົ້າຂ້າ. ທ່ານກ່າວແຕ່ພຽງວ່າ, ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ. ຄຳທີ່ທ່ານກ່າວນັ້ນ ເພິ່ງຂະຫຍາຍຄວາມໄດ້ຢ່າງຍືດຍາວ, ແຕ່ທ່ານໄມ່ຊີ້ວັນນະນັ້ນໃຫ້ຊັດ, ປຽບເໝືອນຊາຍຄົນໜຶ່ງປາລົບເຖິງຍິງສາວຢ່າງນີ້ວ່າ, ເຮົາປາດຖະໜາລັກໃຄ່ຍິງງາມແຫ່ງຊົນນະບົດນີ້. ຄົນຈະຖາມເຂົາວ່າ, ພໍ່ຄຸນ, ເທີຮູ້ຈັກຍິງຄົນນັ້ນ ຫຼືວ່າເປັນນາງກະສັດ, ນາງພາມມະນີ, ນາງແພດ ຫຼື ນາງສູດ? ເມື່ອຖືກຖາມຢ່າງນີ້, ເຂົາຈະຕອບວ່າ, ໄມ່ຮູ້ຈັກ. ຈະຖືກຖາມຕໍ່ໄປວ່າ, ເທີຮູ້ຈັກຍິງຄົນນັ້ນຫຼືວ່າ ມີຊື່, ຕະກຸນ, ສູງ, ຕ່ຳ, ສັນທັດ, ດຳ, ຄ່ຳ ຫຼື ຜິວເຫຼືອງ, ຢູ່ໃນໝູ່ບ້ານ, ນິຄົມ ຫຼື ເມືອງໂນ້ນ? ເມື່ອຖືກຖາມຢ່າງນີ້, ເຂົາຈະຕອບວ່າ, ຍັງໄມ່ຮູ້ຈັກ. ຈະຖືກຖາມຕໍ່ໄປວ່າ, ເທີປາດຖະໜາລັກໃຄ່ຍິງທີ່ຍັງໄມ່ເຄີຍຮູ້ຈັກທັງໄມ່ເຄີຍເຫັນຢ່າງນັ້ນຫຼື? ເມື່ອຖືກຖາມຢ່າງນີ້, ເຂົາຈະຕອບວ່າ, ໃຊ່. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ເລື່ອງເປັນເຊັ່ນນີ້, ຄຳພູດຂອງຊາຍຜູ້ນັ້ນຈະຖືວ່າເລື່ອນລອຍມິໃຊ່ຫຼື? ເມື່ອເປັນເຊັ່ນນີ້, ຄຳພູດຂອງຊາຍຜູ້ນັ້ນຖືວ່າເລື່ອນລອຍແນ່ນອນ, ພະພຸດທະເຈົ້າຂ້າ. ອຸທາຍີ, ທ່ານກໍຢ່າງນັ້ນເໝືອນກັນ, ກ່າວຢູ່ແຕ່ພຽງວ່າ, ຂ້າແຕ່ພະອົງຜູ້ຈະເລີນ, ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ, ແຕ່ໄມ່ໄດ້ຊີ້ວັນນະນັ້ນໃຫ້ຊັດ. ຂ້າແຕ່ພະອົງຜູ້ຈະເລີນ, ແກ້ວໄພທູນອັນງາມ ເກີດເອງຢ່າງບໍລິສຸດແປດຫຼ່ຽມ, ນາຍຊ່າງຈຽລະໄນດີແລ້ວ, ຊຶ່ງເຂົາວາງໄວ້ທີ່ຜ້າກຳພົນເຫຼືອງ, ຍ່ອມສ່ອງແສງສະຫວ່າງເປັນປະກາຍອອກມາແມ້ສັນໃດ, ອັດຕາກໍມີວັນນະ ແສງສະຫວ່າງກໍສັນນັ້ນເໝືອນກັນ. ຫຼັງຈາກຕາຍໄປ ຍ່ອມເປັນຂອງຢັ້ງຢືນ. ອຸທາຍີ, ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ແກ້ວໄພທູນອັນງາມ ເກີດເອງບໍລິສຸດແປດຫຼ່ຽມ, ນາຍຊ່າງຈຽລະໄນດີແລ້ວ, ຊຶ່ງເຂົາວາງໄວ້ທີ່ຜ້າກຳພົນເຫຼືອງ, ຍ່ອມສ່ອງແສງສະຫວ່າງເປັນປະກາຍອອກມາ ກັບຫິ່ງຫ້ອຍໃນລາຕີທີ່ມີເດືອນມືດ. ບັນດາວັນນະທັງສອງນີ້, ວັນນະໃນຈະສ່ອງແສງກວ່າ ແລະ ປະນີດກວ່າກັນ? ຂ້າແຕ່ພະອົງຜູ້ຈະເລີນ, ບັນດາວັນນະທັງສອງນີ້, ຫິ່ງຫ້ອຍໃນລາຕີທີ່ມີເດືອນມືດນີ້, ຍ່ອມສ່ອງສະຫວ່າງກວ່າ ແລະ ປະນີດກວ່າ ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ຫິ່ງຫ້ອຍໃນລາຕີທີ່ມີເດືອນມືດ ກັບປະທີບນ້ຳມັນໃນລາຕີທີ່ມີເດືອນມືດ, ບັນດາວັນນະທັງສອງນີ້, ວັນນະໃດຈະສ່ອງແສງສະຫວ່າງກວ່າ ແລະ ປະນີດກວ່າກັນ? ບັນດາວັນນະທັງສອງນີ້, ປະທີບນ້ຳມັນໃນລາຕີທີ່ມີເດືອນມືດ ສ່ອງແສງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນີ້ວ່າຢ່າງໃດ? ປະທີບນ້ຳມັນໃນລາຕີທີ່ມີເດືອນມືດ ກັບກອງໄຟໃຫຍ່ໃນລາຕີທີ່ມີເດືອນມືດ, ບັນດາວັນນະສອງນີ້, ວັນນະໃດຈະສ່ອງສະຫວ່າງກວ່າ ແລະ ປະນີດກວ່າກັນ? ມາເບິ່ງອັດຕາເນາະ, ຄຳວ່າອັດຕາ ເພິ່ນບອກວ່າໃນທີ່ນີ້ຫັ້ນນະ ໝາຍເຖິງຂັນທີ່ບັງເກີດໃນເທວະໂລກ ຊັ້ນສຸພະກິນຫາ, ເພິ່ນບອກໄວ້ຈັ່ງຊັ້ນ. ຂ້ານ້ອຍຂໍອ່ານຕໍ່. ບັນດາວັນນະທັງສອງນີ້, ກອງໄຟໃຫຍ່ໃນລາຕີທີ່ເດືອນມືດ ສ່ອງແສງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ກອງໄຟໃຫຍ່ໃນລາຕີທີ່ມີເດືອນມືດ ກັບດາວສຸກໃນນະພາອາກາດອັນກະຈ່າງ ປາສະຈາກເມກ ໃນເວລາໃກ້ຮຸ່ງ, ບັນດາວັນນະທັງສອງນີ້, ວັນນະໃດຈະສ່ອງແສງສະຫວ່າງກວ່າ ປະນີດກວ່າກັນ? ບັນດາວັນນະສອງນີ້, ດາວສຸກໃນນະພາອາກາດອັນກະຈ່າງ ປາສະຈາກເມກ ໃນເວລາໃກ້ຮຸ່ງ ສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ດາວສຸກໃນນະພາອາກາດອັນກະຈ່າງ ປາສະຈາກເມກ ໃນເວລາໃກ້ຮຸ່ງ ກັບດວງຈັນ ເວລາທີ່ທ່ຽງຄືນຕົງ ໃນນະພາອາກາດອັນກະຈ່າງ ປາສະຈາກເມກ ໃນວັນອຸໂບສົດຂຶ້ນ 15 ຄ່ຳ, ບັນດາວັນນະທັງສອງນີ້, ວັນນະໃດຈະສ່ອງແສງສະຫວ່າງກວ່າ ແລະ ປະນີດກວ່າກັນ? ບັນດາວັນນະທັງສອງນີ້, ດວງຈັນເວລາທ່ຽງຄືນຕົງ ໃນນະພາອາກາດອັນກະຈ່າງ ປາສະຈາກເມກ ໃນວັນອຸໂບສົດຂຶ້ນ 15 ຄ່ຳ ຈະສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ດວງຈັນໃນເວລາທ່ຽງຄືນຕົງໃນນະພາອາກາດອັນກະຈ່າງ ປາສະຈາກເມກ ໃນວັນອຸໂບສົດ 15 ຄ່ຳ ກັບດວງອາທິດເວລາທ່ຽງຕົງ ໃນນະພາອາກາດອັນກະຈ່າງ ປາສະຈາກເມກ ໃນສະລັດການເດືອນຖ່າຍແຫ້ງລະດູ, ບັນດາວັນນະທັງສອງນີ້, ວັນນະໃດຈະສ່ອງສະຫວ່າງກວ່າ ແລະ ປະນີດກວ່າກັນ? ບັນດາວັນນະທັງສອງນີ້, ດວງອາທິດເວລາທ່ຽງຕົງ ອັນກະຈ່າງ ປາສະຈາກເມກ ໃນສະລັດຖະການເດືອນຖ່າຍແຫ້ງລະດູຝົນ ຈະສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ເທວະດາເຫຼົ່າໃດໄມ່ອາໄສແສງດວງຈັນ ແລະ ດວງອາທິດ, ເທວະດາເຫຼົ່ານັ້ນມີມາກຍິ່ງກວ່າເຫຼົ່າເທວະດາທີ່ອາໄສແສງດວງຈັນ ແລະ ແສງດວງອາທິດ. ເຮົາຮູ້ທົ່ວເຖິງເທວະດາເຫຼົ່ານັ້ນ, ແຕ່ເຮົາກໍໄມ່ກ່າວວ່າເປັນວັນນະທີ່ໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ. ສ່ວນທ່ານກ່າວວ່າ ວັນນະທີ່ເລວກວ່າ ແລະ ເສົ້າໝອງກວ່າ ຫິ່ງຫ້ອຍເປັນວັນນະສູງສຸດ, ແຕ່ທ່ານໄມ່ຊີ້ວັນນະນັ້ນໃຫ້ຊັດ. ພະຜູ້ມີພະພາກຊົງຫັກລ້າງເລື່ອງນີ້ເສຍແລ້ວ. ພະສຸຄົດຊົງຫັກລ້າງເລື່ອງນີ້ເສຍແລ້ວ ພະພຸດທະເຈົ້າຂ້າ. ອຸທານີ, ທຳໄມທ່ານຈຶ່ງກ່າວຢ່າງນີ້ວ່າ ພະຜູ້ມີພະພາກຊົງຫັກລ້າງເລື່ອງນີ້ເສຍແລ້ວ, ພະສຸຄົດຊົງຫັກລ້າງເລື່ອງນີ້ເສຍແລ້ວເລົ່າ? ຂ້າແຕ່ພະອົງຜູ້ຈະເລີນ, ໃນລັດທິອາຈານຂອງຕົນ, ຂ້າພະອົງທັງຫຼາຍມີຄວາມເຫັນຢ່າງນີ້ວ່າ ວັນນະນີ້ເປັນວັນນະສູງສຸດ, ວັນນະນີ້ເປັນວັນນະສູງສຸດ. ຂ້າພະອົງເຫຼົ່ານັ້ນ ເມື່ອຖືກພະຜູ້ມີພະພາກສອບສວນຊັກໄຊ້ໄລ່ລຽງໃນລັດທິອາຈານຂອງຕົນ, ຈຶ່ງກາຍເປັນຄົນ ວ່າງ ເປັນຄົນເປົ່າ ຜິດໄປໝົດ. ບັນຫາເລື່ອງໂລກທີ່ມີສຸກໂດຍສ່ວນດຽວ. ອຸທານີ ໂລກທີ່ມີສຸກໂດຍສ່ວນດຽວມີຢູ່ຫຼື? ຂໍ້ປະຕິບັດທີ່ມີເຫດເພື່ອທຳໃຫ້ໂລກທີ່ມີສຸກໂດຍສ່ວນດຽວມີຢູ່ຫຼື? ຂ້າແຕ່ພະອົງຜູ້ຈະເລີນ, ໃນລັດທິອາຈານຂອງຕົນ, ຂ້າພະອົງທັງຫຼາຍມີຄວາມເຫັນຢ່າງນີ້ວ່າ, ໂລກມີສຸກໂດຍສ່ວນດຽວມີຢູ່. ຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວກໍມີຢູ່. ຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວນັ້ນເປັນຢ່າງໃດ? ຄື ບຸກຄົນບາງຄົນໃນໂລກນີ້ ລະເວັ້ນຂາດຈາກປານາຕິບາດ ການຂ້າສັດ, ລະເວັ້ນຂາດຈາກອະທິນນາທານ ການລັກຊັບ, ລະເວັ້ນຂາດຈາກເມສຸມິດສາຈານ ການປະພຶດຜິດໃນກາມ. ມາເບິ່ງຂໍ້ປະຕິບັດໃນເຊີງອັດເນາະ, ເພິ່ນບອກວ່າ ຂໍ້ປະຕິບັດໃນເຊີງອັດຫັ້ນ ໃນທີ່ນີ້ນະ ເພິ່ນໝາຍເຖິງລັດທິຂອງອາເຈວລົກນະ ຫຼືວ່າອາເຈວລະກະນະ ອາເຈວລະກະ ອາເຈວລົກ ຄືການງົດເວັ້ນຈາກການດື່ມນ້ຳເມົາ ກໍຄືສຸລາເມໄລນັ້ນເອງເນາະ ກະແນ່ເນາະ. ລະເວັ້ນຂາດຈາກມຸສາວາດ ການພູດເທັດ, ສະມາທານຄຸນຄື ຕະບະຢ່າງໃດຢ່າງໜຶ່ງປະພຶດຢູ່. ນີ້ແລເປັນຂໍ້ປະຕິບັດນັ້ນ ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ໃນເວລາທີ່ບຸກຄົນລະເວັ້ນຂາດຈາກປານາຕິບາດ, ອັດຕາມີສຸກໂດຍສ່ວນດຽວ ຫຼື ມີສຸກບ້າງ ມີທຸກບ້າງ, ມີສຸກບ້າງ ມີທຸກບ້າງ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ໃນເວລາທີ່ບຸກຄົນລະເວັ້ນຂາດຈາກອະທິນນາທານ, ອັດຕາມີສຸກໂດຍສ່ວນດຽວ ຫຼື ມີສຸກບ້າງ ມີທຸກບ້າງ, ມີສຸກບ້າງ ມີທຸກບ້າງ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ໃນເວລາທີ່ບຸກຄົນລະເວັ້ນຂາດຈາກກາເມສຸມິດສາຈານ, ອັດຕາມີສຸກໂດຍສ່ວນດຽວ ຫຼື ມີສຸກບ້າງ ມີທຸກບ້າງ, ມີສຸກບ້າງ ມີທຸກບ້າງ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ໃນເວລາທີ່ບຸກຄົນລະເວັ້ນຂາດຈາກມຸສາວາດ, ອັດຕາມີສຸກໂດຍສ່ວນດຽວ ຫຼື ມີສຸກບ້າງ ມີທຸກບ້າງ, ມີສຸກບ້າງ ມີທຸກບ້າງ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ໃນເວລາທີ່ບຸກຄົນສະມາທານຄຸນຄືຕະບະຢ່າງໃດຢ່າງໜຶ່ງປະພຶດຢູ່, ອັດຕາມີສຸກໂດຍສ່ວນດຽວ ຫຼື ມີສຸກບ້າງ ມີທຸກບ້າງ, ມີສຸກບ້າງ ມີທຸກບ້າງ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ການຈະອາໄສຂໍ້ປະຕິບັດອັນມີສຸກ ແລະ ທຸກ ແລ້ວທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວ ມີຢູ່ບ້າງໄໝ? ພະຜູ້ມີພະພາກຊົງຫັກລ້າງເລື່ອງນີ້ເສຍແລ້ວ. ພະສຸຄົດຊົງຫັກລ້າງເລື່ອງນີ້ເສຍແລ້ວ ພະພຸດທະເຈົ້າຂ້າ. ອຸທານີ ທຳໄມທ່ານຈຶ່ງກ່າວຢ່າງນີ້ວ່າ ພະຜູ້ມີພະພາກຊົງຫັກລ້າງເລື່ອງນີ້ເສຍແລ້ວ, ພະສຸຄົດຊົງຫັກລ້າງເລື່ອງນີ້ເສຍແລ້ວເລົ່າ? ຂ້າແຕ່ພະອົງຜູ້ຈະເລີນ, ໃນລັດທິອາຈານຂອງຕົນ, ຂ້າພະອົງທັງຫຼາຍມີຄວາມເຫັນຢ່າງນີ້ວ່າ ໂລກທີ່ມີສຸກໂດຍສ່ວນດຽວມີຢູ່. ຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວກໍມີຢູ່. ຂ້າພະອົງເຫຼົ່ານັ້ນ ເມື່ອຖືກພະຜູ້ມີພະພາກສອບສວນຊັກໄຊ້ໄລ່ລຽງໃນລັດທິອາຈານຂອງຕົນ ກໍເປັນຄົນວ່າງ, ເປັນຄົນເປົ່າ, ເປັນຄົນຜິດໄປໝົດ. ຂ້າແຕ່ພະອົງຜູ້ຈະເລີນ, ໂລກທີ່ມີສຸກໂດຍສ່ວນດຽວມີຢູ່ຫຼື? ຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວມີຢູ່ຫຼື? ອຸທານີ ໂລກທີ່ມີສຸກໂດຍສ່ວນດຽວມີຢູ່. ຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວກໍມີຢູ່. ສານສີ່ ຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວນັ້ນ ເປັນຢ່າງໃດ ພະພຸດທະເຈົ້າຂ້າ? ອຸທານີ ພິກສຸໃນທຳວິໄນນີ້ ສະຫງັດຈາກກາມ ແລະ ອະກຸສົນທຳທັງຫຼາຍແລ້ວ ບັນລຸປະຖົມຊານລະເຖິງຢູ່ ເພາະວິຕົກວິຈານສະຫງົບລະງັບໄປ, ບັນລຸທຸຕິຍະຊານລະເຖິງຢູ່ ເພາະປີຕິຈາງຄາຍໄປ, ມີອຸເບກຂາ, ມີສະຕິສຳປະຊັນຍະ, ສະເຫວີຍສຸກດ້ວຍນາມະກາຍ, ບັນລຸຕະຕິຍະຊານລະເຖິງຢູ່. ນີ້ແຫຼະເປັນຂໍ້ປະຕິບັດນັ້ນ ທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວ. ຂ້າແຕ່ພະອົງຜູ້ຈະເລີນ, ຂໍ້ປະຕິບັດທີ່ຕັດຕໍ່ເປັນຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວໄດ້. ເພາະໂລກທີ່ມີສຸກໂດຍສ່ວນດຽວ, ບຸກຄົນທຳໃຫ້ແຈ້ງຊັດດ້ວຍຂໍ້ປະຕິບັດພຽງເທົ່ານີ້ຈິງຫຼື ພະພຸດທະເຈົ້າຂ້າ? ອຸທານີ, ໂລກມີສຸກໂດຍສ່ວນດຽວ, ບຸກຄົນໄມ່ອາດທຳໃຫ້ແຈ້ງດ້ວຍຂໍ້ປະຕິບັດພຽງເທົ່ານີ້, ແຕ່ຂໍ້ປະຕິບັດນັ້ນເປັນຂໍ້ປະຕິບັດທີ່ມີເຫດເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວໄດ້ແນ່ແທ້. ເມື່ອພະຜູ້ມີພະພາກຕັດຢ່າງນີ້ແລ້ວ, ບໍລິສັດຂອງສະກຸລຸທານີປະລິພາຊົກໄດ້ບັນລືສຽງອື້ອຶງຂຶ້ນວ່າ, ພວກເຮົາພ້ອມທັງອາຈານຍັງໄມ່ພໍໃຈໃນເຫດນີ້. ພວກເຮົາພ້ອມທັງອາຈານຍັງໄມ່ພໍໃຈໃນເຫດນີ້. ພວກເຮົາຍັງໄມ່ຮູ້ຊັດຊຶ່ງຂໍ້ປະຕິບັດທີ່ຍິ່ງໄປກວ່ານີ້. ລຳດັບນັ້ນ, ສະກຸລຸທານີປະລິພາຊົກຫ້າມປະລິພາຊົກເຫຼົ່ານັ້ນໃຫ້ງຽບສຽງ, ແລ້ວໄດ້ກາບທູນພະຜູ້ມີພະພາກວ່າ, ຂ້າແຕ່ພະອົງຜູ້ຈະເລີນ, ດ້ວຍຂໍ້ປະຕິບັດພຽງເທົ່າໃດ, ພິກສຸນັ້ນຈຶ່ງຈະທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວໄດ້? ອຸທານີ, ເພາະລະສຸກແລະທຸກໄດ້, ເພາະໂສມະນັດແລະໂທມະນັດດັບໄປກ່ອນ, ພິກສຸໃນທຳວິໄນນີ້ ບັນລຸຈະຕຸດຖະຊານລະເຖິງຢູ່, ຢືນສົນທະນາປາໄສກັນກັບເທວະດາທັງຫຼາຍ ຜູ້ເຂົ້າເຖິງໂລກທີ່ມີສຸກໂດຍສ່ວນດຽວເຫຼົ່ານັ້ນ. ອຸທານີ, ດ້ວຍຂໍ້ປະຕິບັດພຽງເທົ່ານັ້ນແລະ ພິກສຸນັ້ນຈຶ່ງຈະທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວໄດ້. ມາເບິ່ງໃນເຊີງອັດຈຶ່ງໄປໜ້າໃໝ່ເນາະ. ຂໍ້ປະຕິບັດພຽງເທົ່ານີ້ເນາະ, ເພິ່ນບອກວ່າ ໃນທີ່ນີ້ໝາຍເຖິງຕະຕິຍະຊານເນາະ. ຄັນໃດຕ້ອງກາບຂໍອະໄພ ຂໍອາຍຈັກບາດ. ມີສຽງອຳສຽງຈາມຫຼຸດອອກໄປ ຂະນ້ອຍກໍຕ້ອງກາບຂໍອະໄພ. ໃນເຊີງອັດເນາະ, ຂໍ້ປະຕິບັດພຽງເທົ່ານີ້ ເພິ່ນບອກວ່າໃນທີ່ນີ້ຫັ້ນນະ ໝາຍເຖິງຕະຕິຍະຊານເນາະ. ເພາະປະລິພາຊົກຜູ້ນີ້ຍຶດຖືວ່າຕະຕິຍະຊານເປັນໂລກທີ່ວ່າມີສຸກໂດຍສ່ວນດຽວເນາະ. ເພິ່ນຍຶດຖືຕະຕິຍະຊານເນາະ ວ່າເປັນສຸກໂດຍສ່ວນດຽວຂອງເພິ່ນເນາະ ຂະນ້ອຍເນາະ. ຂ້າແຕ່ພະອົງຜູ້ຈະເລີນ, ພິກສຸປະພຶດພົມມະຈັນໃນພະຜູ້ມີພະພາກ ຄົງມຸ່ງຈະທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວນັ້ນເປັນແນ່. ອຸທານີ, ໄມ່ໃຊ່ພິກສຸຈະປະພຶດພົມມະຈັນໃນເຮົາ ພຽງເພື່ອທຳໃຫ້ແຈ້ງໂລກທີ່ມີສຸກໂດຍສ່ວນດຽວນີ້ເທົ່ານັ້ນ. ແທ້ຈິງຍັງມີທຳອື່ນທີ່ດີກວ່າ ແລະ ປະນີດກວ່າ ທີ່ພິກສຸປະພຶດພົມມະຈັນໃນເຮົາມຸ່ງຈະທຳໃຫ້ແຈ້ງ. ທຳທີ່ດີກວ່າ ແລະ ປະນີດກວ່າ ທີ່ພິກສຸປະພຶດພົມມະຈັນໃນພະຜູ້ມີພະພາກມຸ່ງຈະທຳໃຫ້ແຈ້ງນັ້ນຄືອະໄລ ພະພຸດທະເຈົ້າຂ້າ? ອຸທານີ, ຕະຖາຄົດອຸບັດຂຶ້ນມາໃນໂລກນີ້ເປັນພະອະລະຫັນ, ຕັດສະຮູ້ດ້ວຍຕົນເອງໂດຍຊອບ, ພຽບພ້ອມດ້ວຍວິຊາ ແລະ ຈາລະນະ ໄປດີ, ຮູ້ແຈ້ງໂລກ, ເປັນສາລະຖີຝຶກຜູ້ທີ່ຄວນຝຶກໄດ້ຢ່າງຍອດຢ້ຽມ, ເປັນສາສະດາຂອງເທວະດາ ແລະ ມະນຸດທັງຫຼາຍ, ເປັນພະພຸດທະເຈົ້າ, ເປັນພະຜູ້ມີພະພາກ, ລະເຖິງ ພິກສຸນັ້ນລະນິວອນຫ້າປະການນີ້ ອັນເປັນເຫດທຳໃຫ້ ອັນເປັນເຫດທຳໃຈໃຫ້ເສົ້າໝອງ, ເປັນເຄື່ອງບັ່ນທອນປັນຍາໄດ້ແລ້ວ, ເທີສະຫງັດຈາກກາມ ແລະ ອະກຸສົນທຳທັງຫຼາຍແລ້ວ, ບັນລຸປະຖົມຊານລະເຖິງຢູ່ທຳນີ້ແລະ ທຳນີ້ແລະດີກວ່າ ແລະ ປະນີດກວ່າ ທີ່ພິກສຸປະພຶດພົມມະຈັນໃນເຮົາມຸ່ງຈະທຳໃຫ້ແຈ້ງ. ອີກປະການໜຶ່ງ, ເພາະວິຕົກວິຈານສະຫງົບລະງັບໄປ, ພິກສຸບັນລຸທຸຕິຍະຊານລະເຖິງ, ບັນລຸຕະຕິຍະຊານລະເຖິງ, ບັນລຸຈະຕຸດຖະຊານລະເຖິງຢູ່. ອຸທານີ, ທຳນີ້ແລະດີກວ່າ ແລະ ປະນີດກວ່າ ທີ່ພິກສຸປະພຶດພົມມະຈັນໃນເຮົາມຸ່ງຈະທຳໃຫ້ແຈ້ງ. ມາເບິ່ງເສີງອັດອີກ, ມຸ່ງຈະທຳໃຫ້ແຈ້ງເນາະ. ໃນທີ່ນີ້ຫັ້ນ ເພິ່ນໝາຍເຖິງການທີ່ທຳໃຫ້ແຈ້ງສອງຢ່າງ ກໍຄື ໜຶ່ງ ການທຳໃຫ້ແຈ້ງດ້ວຍການໄດ້ສະເພາະເນາະ, ເຊັ່ນ ການບຳເພັນຕະຕິຍະຊານຈົນມີຊານໄມ່ເສື່ອມເນາະ, ແລ້ວກໍຕາຍໄປເກີດເປັນຜູ້ມີອາຍຸ ແລະ ຜິວພັນສະເໝີກັບເທບຊັ້ນສຸພະກິນຫະເນາະ, ແລ້ວກໍສອງ ການທຳໃຫ້ແຈ້ງດ້ວຍເຫັນປະຈັກ ເຊັ່ນ ການບຳເພັນຈະຕຸດຖະຊານຈົນເປັນວາສີເນາະ, ແລ້ວໃຊ້ອຳນາດລິດໄປເຖິງເທວະໂລກຊັ້ນສຸພະກິນຫະ ຢູ່ຮ່ວມກັນ ແລະ ສົນທະນາທຳກັບເທບເຫຼົ່ານັ້ນໄດ້ເນາະ, ຄະແນນເນາະ. ສະນັ້ນກໍອັນນີ້ຄືຄວາມໝາຍມຸ່ງຈະທຳໃຫ້ແຈ້ງໃນທີ່ນີ້ເນາະ. ມາເບິ່ງວິຊາສາມຕໍ່ຄະແນນ. ວິຊາສາມ ເມື່ອຈິດເປັນສະມາທິບໍລິສຸດຜຸດຜ່ອງ, ໄມ່ມີກິເລດພຽງດັ່ງເນີນ, ປາສະຈາກຄວາມເສົ້າໝອງອ່ອນ, ເໝາະແກ່ການໃຊ້ງານ, ຕັ້ງໝັ້ນ, ໄມ່ຫວັ່ນໄຫວຢ່າງນີ້, ພິກສຸນັ້ນນ້ອມຈິດໄປເພື່ອບຸບເພນິວາສານຸສະຕິຍານ, ລະລຶກຊາດກ່ອນໄດ້ຫຼາຍຊາດ ຄືໜຶ່ງຊາດບ້າງ, ສອງຊາດບ້າງ, ລະເຖິງ ເທີລະລຶກຊາດກ່ອນໄດ້ຫຼາຍຊາດ ພ້ອມທັງລັກສະນະທົ່ວໄປ ແລະ ຊີວະປະຫວັດຢ່າງນີ້. ທຳນີ້ແລະດີກວ່າ ແລະ ປະນີດກວ່າ ທີ່ພິກສຸທັງຫຼາຍປະພຶດພົມມະຈັນໃນເຮົາມຸ່ງຈະທຳໃຫ້ແຈ້ງ. ເມື່ອຈິດເປັນສະມາທິບໍລິສຸດຜຸດຜ່ອງ, ໄມ່ມີກິເລດພຽງດັ່ງເນີນ, ປາສະຈາກຄວາມເສົ້າໝອງອ່ອນ, ເໝາະແກ່ການໃຊ້ງານ, ຕັ້ງໝັ້ນ, ໄມ່ຫວັ່ນໄຫວຢ່າງນີ້, ພິກສຸນັ້ນນ້ອມຈິດໄປເພື່ອຈະຈຸຕູປາຕະຍານ, ເຫັນໝູ່ສັດຜູ້ກຳລັງຈຸຕິ, ກຳລັງເກີດ, ທັງຊັ້ນຕ່ຳ ແລະ ຊັ້ນສູງ, ງາມ ແລະ ໄມ່ງາມ, ເກີດດີ ແລະ ໄມ່ເກີດດີ, ດ້ວຍຕາທິບອັນເໜືອມະນຸດ, ລະເຖິງ ເທີຮູ້ຊັດເຖິງໝູ່ສັດຜູ້ເປັນໄປຕາມກຳ. ທຳນີ້ແລະດີກວ່າ ແລະ ປະນີດກວ່າ ທີ່ພິກສຸປະພຶດພົມມະຈັນໃນເຮົາມຸ່ງຈະທຳໃຫ້ແຈ້ງ. ເມື່ອຈິດເປັນສະມາທິບໍລິສຸດຜຸດຜ່ອງ, ໄມ່ມີກິເລດພຽງດັ່ງເນີນ, ປາສະຈາກຄວາມເສົ້າໝອງອ່ອນ, ເໝາະແກ່ການໃຊ້ງານ, ຕັ້ງໝັ້ນ, ໄມ່ຫວັ່ນໄຫວຢ່າງນີ້, ພິກສຸນັ້ນນ້ອມຈິດໄປເພື່ອອາສະວັກຂະຍະຍານ, ຮູ້ຊັດຕາມຄວາມເປັນຈິງວ່າ ນີ້ທຸກ, ນີ້ທຸກສະມຸໄທ, ນີ້ທຸກຂະນິໂລດ, ນີ້ທຸກຂະນິໂຣທະຄາມິນີປະຕິປະທາ, ນີ້ອາສະວະ, ນີ້ອາສະວະສະມຸໄທ, ນີ້ອາສະວະນິໂລດ, ນີ້ອາສະວະນິໂຣທະຄາມິນີປະຕິປະທາ. ເມື່ອເທີຮູ້ເຫັນຢູ່ຢ່າງນີ້, ຈິດຍ່ອມຫຼຸດພົ້ນຈາກກາມາສະວະ, ພະວາສະວະ ແລະ ອະວິດຊາສະວະ. ເມື່ອຈິດຫຼຸດພົ້ນແລ້ວກໍຮູ້ວ່າຫຼຸດພົ້ນແລ້ວ, ຮູ້ຊັດວ່າຊາດສິ້ນແລ້ວ, ຢູ່ຈົບພົມມະຈັນແລ້ວ, ທຳກິດທີ່ຄວນທຳເສັດແລ້ວ, ໄມ່ມີກິດອື່ນເພື່ອທຳເປັນ ໄມ່ມີກິດອື່ນເພື່ອຄວາມເປັນຢ່າງນີ້ອີກຕໍ່ໄປ. ທຳນີ້ແລະດີກວ່າ ແລະ ປະນີດກວ່າ ທີ່ພິກສຸປະພຶດພົມມະຈັນໃນເຮົາມຸ່ງຈະທຳໃຫ້ແຈ້ງ. ອຸທານີ, ທຳເຫຼົ່ານີ້ແລະດີກວ່າ ແລະ ປະນີດກວ່າ ທີ່ພິກສຸປະພຶດພົມມະຈັນໃນເຮົາມຸ່ງຈະທຳໃຫ້ແຈ້ງ. ສະກຸລຸທານີປະລິພາຊົກຂໍບວດ. ເມື່ອພະຜູ້ມີພະພາກຕັດຢ່າງນີ້ແລ້ວ, ສະກຸລຸທານີປະລິພາຊົກໄດ້ກາບທູນພະຜູ້ມີພະພາກວ່າ: ຂ້າແຕ່ພະອົງຜູ້ຈະເລີນ, ພະພາສິດຂອງພະອົງຊັດເຈນໄພເຣາະຍິ່ງນັກ. ຂ້າແຕ່ພະອົງຜູ້ຈະເລີນ, ພະພາສິດຂອງພະອົງຊັດເຈນໄພເຣາະຍິ່ງນັກ. ພະຜູ້ມີພະພາກຊົງປະກາດທຳແຈ່ມແຈ້ງໂດຍປະການຕ່າງໆ, ປຽບເໝືອນບຸກຄົນຫງາຍຂອງທີ່ຂວ້ຳ, ເປີດຂອງທີ່ປິດ, ບອກທາງແກ່ຜູ້ຫຼົງທາງ ຫຼື ຕາມປະທີບໃນທີ່ມືດດ້ວຍຕັ້ງໃຈວ່າ ຄົນມີຕາດີຈັກເຫັນຮູບໄດ້. ຂ້າພະອົງນີ້ຂໍເຖິງພະຜູ້ມີພະພາກ ພ້ອມທັງພະທຳ ແລະ ພະສົງເປັນສະລະນະ. ຂ້າແຕ່ພະອົງຜູ້ຈະເລີນ, ຂ້າພະອົງເພິ່ງໄດ້ບັນພະຊາອຸປະສົມບົດໃນສຳນັກພະຜູ້ມີພະພາກເທີດ. ເມື່ອສະກຸລຸທານີປະລິພາສົກກາບທູນຢ່າງນີ້ແລ້ວ, ບໍລິສັດຂອງສະກຸລຸທານີປະລິພາສົກໄດ້ກ່າວຫ້າມສະກຸລຸທານີປະລິພາສົກວ່າ, ທ່ານອຸທານີ, ທ່ານຢ່າໄດ້ປະພຶດພົມມະຈັນໃນພະສະມະນະໂຄດົມເລີຍ. ທ່ານເປັນອາຈານແລ້ວ ຢ່າຍອມເປັນສິດເລີຍ. ອຸປະມາເໝືອນເປັນຂັນນ້ຳແລ້ວ ຈະລົດຖານະລົງໄປຈອກໃນຂັນນ້ຳແມ້ສັນໃດ. ຂໍອຸປະໄມນີ້ກໍຈັກມີແກ່ທ່ານອຸທານີສັນນັ້ນເໝືອນກັນ. ທ່ານຢ່າໄດ້ປະພຶດພົມມະຈັນໃນພະສະມະນະໂຄດົມເລີຍ. ທ່ານອຸທານີ, ທ່ານເປັນອາຈານແລ້ວ ຢ່າຍອມເປັນສິດເລີຍ. ເລື່ອງນີ້ເປັນອັນຍຸຕິໄດ້ວ່າ ບໍລິສັດຂອງສະກຸລຸທານີປະລິພາສົກ ໄດ້ທຳໃຫ້ສະກຸລຸທານີປະລິພາສົກ ຜູ້ມີອຸປະສັກຕໍ່ການປະພຶດພົມມະຈັນໃນພະຜູ້ມີພະພາກດັ່ງນີ້ແລ. ຈຸລະສະກຸລຸທານີ ສູດທີ 9 ຈົບ. ສູດທີ 10 ເວຂະນະສະສູດ ວ່າດ້ວຍປະລິພາສົກຊື່ເວຂະນະສະ. ຂ້າພະເຈົ້າໄດ້ສະດັບມາຢ່າງນີ້, ສະໄໝໜຶ່ງ ພະຜູ້ມີພະພາກປະທັບຢູ່ ນະພະເຊຕະວັນ ອາຮາມຂອງອະນາຖະບິນດິກະເສດຖີ ເຂດກຸງສາວັດຖີ. ຄັ້ງນັ້ນແລ ປະລິພາສົກຊື່ເວຂະນະສະ ເຂົ້າໄປເຝົ້າພະຜູ້ມີພະພາກເຖິງທີ່ປະທັບ, ໄດ້ສົນທະນາປາໄສພໍເປັນທີ່ບັນເທີງໃຈ, ພໍເປັນທີ່ລະລຶກເຖິງກັນແລ້ວ, ໄດ້ຢືນຢູ່ ນະທີ່ສົມຄວນ, ແລ້ວໄດ້ເປັ່ງອຸທານໃນສຳນັກພະຜູ້ມີພະພາກວ່າ, ນີ້ເປັນວັນນະສູງສຸດ, ນີ້ເປັນວັນນະສູງສຸດ. ຊົງປຽບທຽບວັນນະສອງຢ່າງ. ພະຜູ້ມີພະພາກຕັດຖາມວ່າ, ກັດຈານະ, ທຳໄມທ່ານຈຶ່ງກ່າວຢ່າງນີ້ວ່າ, ນີ້ເປັນວັນນະສູງສຸດ, ນີ້ເປັນວັນນະສູງສຸດ? ວັນນະສູງສຸດນັ້ນເປັນຢ່າງໃດ? ເວຂະນະສະປະລິພາສົກທູນຕອບວ່າ, ຂ້າແຕ່ທ່ານພະໂຄດົມ, ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ. ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະໃນເລົ່າ? ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ ພະພຸດທະເຈົ້າຂ້າ. ທ່ານກ່າວແຕ່ພຽງວ່າ, ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ. ຄຳທີ່ທ່ານກ່າວນັ້ນ ເພິ່ງຂະຫຍາຍຄວາມໄດ້ຢ່າງຍືດຍາວ, ແຕ່ທ່ານໄມ່ສີວັນນະນັ້ນໃຫ້ຊັດ, ປຽບເໝືອນຊາຍຄົນໜຶ່ງປາລົບເຖິງຍິງສາວຢ່າງນີ້ວ່າ, ເຮົາປາດຖະໜາລັກໃຄ່ຍິງງາມແຫ່ງຊົນນະບົດນີ້. ຄົນຈະຖາມເຂົາວ່າ, ພໍ່ຄຸນ, ເທີຮູ້ຈັກຍິງຄົນນັ້ນຫຼືວ່າເປັນນາງກະສັດ, ນາງພາມະນີ, ນາງແພດ ຫຼື ນາງສູດ? ເມື່ອຖືກຖາມຢ່າງນີ້ ເຂົາຈະຕອບວ່າ ໄມ່ຮູ້ຈັກ. ຈະຖືກຖາມຕໍ່ໄປວ່າ, ເທີຮູ້ຈັກຍິງຄົນນັ້ນ ຫຼືວ່າມີຊື່ຕະກຸນສູງຕ່ຳ, ສັນທັດ, ດຳ ຄ່ຳ ຫຼື ຜິວເຫຼືອງ, ຢູ່ໃນບ້ານນິຄົມ ຫຼື ເມືອງໂນ້ນ? ເມື່ອຖືກຖາມຢ່າງນີ້ ເຂົາຈະຕອບວ່າ ຍັງໄມ່ຮູ້ຈັກ. ຈະຖືກຖາມຕໍ່ໄປວ່າ, ເທີປາດຖະໜາລັກໃຄ່ຍິງທີ່ຍັງໄມ່ເຄີຍຮູ້ຈັກ ທັງໄມ່ເຄີຍເຫັນຢ່າງນັ້ນຫຼື? ເມື່ອຖືກຖາມຢ່າງນີ້ ເຂົາຈະຕອບວ່າ ໃຊ່. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ເມື່ອເປັນເຊັ່ນນີ້ ຄຳພູດຂອງຊາຍຜູ້ນັ້ນຖືວ່າເລື່ອນລອຍ ມິໃຊ່ຫຼື? ເມື່ອເປັນເຊັ່ນນີ້ ຄຳພູດຂອງຊາຍຜູ້ນັ້ນຖືວ່າເລື່ອນລອຍແນ່ນອນ ພະພຸດທະເຈົ້າຂ້າ. ກັດຈານະ, ທ່ານກໍຢ່າງນັ້ນເໝືອນກັນ. ກ່າວຢູ່ແຕ່ພຽງວ່າ, ຂ້າແຕ່ທ່ານພະໂຄດົມ, ວັນນະໃດໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ, ວັນນະນັ້ນເປັນວັນນະສູງສຸດ. ແຕ່ໄມ່ໄດ້ຊີ້ວັນນະນັ້ນໃຫ້ຊັດ. ທ່ານພະໂຄດົມ, ແກ້ວໄພທູນອັນງາມ ເກີດເອງຢ່າງບໍລິສຸດແປດຫຼ່ຽມ, ນາຍຊ່າງເຈຍລະໄນດີແລ້ວ, ເຊິ່ງເຂົາວາງໄວ້ທີ່ຜາກຳພົນເຫຼືອງ, ຍ່ອມສ່ອງແສງສະຫວ່າງເປັນປະກາຍອອກມາແມ້ສັນໃດ, ອັດຕາທີ່ມີວັນນະກໍສັນນັ້ນເໝືອນກັນ, ຫຼັງຈາກຕາຍໄປຍ່ອມເປັນຂອງຢັ້ງຢືນ. ກັດຈານະ, ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ແກ້ວໄພທູນອັນງາມເກີດເອງຢ່າງບໍລິສຸດແປດຫຼ່ຽມ, ນາຍຊ່າງເຈຍລະໄນດີແລ້ວ, ເຊິ່ງເຂົາວາງໄວ້ທີ່ຜາກຳພົນເຫຼືອງ, ຍ່ອມສ່ອງແສງສະຫວ່າງເປັນປະກາຍອອກມາກັບຫິ່ງຫ້ອຍໃນລາຕີທີ່ມີເດືອນມືດ. ບັນດາວັນນະທັງສອງນີ້, ວັນນະໃດຈະສ່ອງແສງສະຫວ່າງກວ່າ ແລະ ປະນີດກວ່າກັນ? ບັນດາວັນນະສອງນີ້, ຫິ່ງຫ້ອຍໃນລາຕີທີ່ມີເດືອນມືດນີ້ ຍ່ອມສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ຫິ່ງຫ້ອຍໃນລາຕີທີ່ມີເດືອນມືດ ກັບປະທີບນ້ຳມັນໃນລາຕີທີ່ມີເດືອນມືດ, ບັນດາວັນນະທັງສອງນີ້, ວັນນະໃດຈະສ່ອງສະຫວ່າງກວ່າ ແລະ ປະນີດກວ່າກັນ? ບັນດາວັນນະທັງສອງນີ້, ປະທີບນ້ຳມັນໃນລາຕີທີ່ມີເດືອນມືດ ສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ປະທີບນ້ຳມັນໃນລາຕີທີ່ມີເດືອນມືດ ກັບກອງໄຟໃຫຍ່ໃນລາຕີທີ່ມີເດືອນມືດ, ບັນດາວັນນະສອງຢ່າງນີ້, ວັນນະໃດຈະສ່ອງສະຫວ່າງ ແລະ ປະນີດກວ່າກັນ? ບັນດາວັນນະສອງຢ່າງນີ້, ກອງໄຟໃຫຍ່ໃນລາຕີທີ່ມີເດືອນມືດ ສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ກອງໄຟໃຫຍ່ໃນລາຕີທີ່ມີເດືອນມືດກັບດາວສຸກໃນນະພາກາດອັນກະຈ່າງປາສະຈາກເມກໝອກໃນເວລາໃກ້ລຸ້ງ, ບັນດາວັນນະທັງສອງນີ້, ວັນນະໃດຈະສ່ອງສະຫວ່າງກວ່າ ແລະ ປະນີດກວ່າກັນ? ບັນດາວັນນະທັງສອງນີ້, ດາວສຸກໃນນະພາກາດອັນກະຈ່າງປາສະຈາກເມກໃນເວລາໃກ້ລຸ້ງ ສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ດາວສຸກໃນນະພາກາດອັນກະຈ່າງປາສະຈາກເມກໃນເວລາໃກ້ລຸ້ງ. ຂ້ານ້ອຍຂໍອະນຸຍາດອີກເນາະ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ດາວສຸກໃນນະພາອາກາດອັນກະຈ່າງປາສະຈາກເມກໃນເວລາໃກ້ລຸ້ງ ກັບດວງຈັນເວລາທ່ຽງຄືນຕົງ ໃນນະພາອາກາດອັນກະຈ່າງປາສະຈາກເມກໃນວັນອຸໂບສົດຂຶ້ນ 15 ຄ່ຳ, ບັນດາວັນນະທັງສອງນີ້, ວັນນະໃດຈະສ່ອງສະຫວ່າງກວ່າ ແລະ ປະນີດກວ່າກັນ? ບັນດາວັນນະທັງສອງນີ້, ດວງຈັນເວລາທ່ຽງຄືນຕົງ ໃນນະພາອາກາດອັນກະຈ່າງປາສະຈາກເມກໃນວັນອຸໂບສົດຂຶ້ນ 15 ຄ່ຳນີ້ ສ່ອງສະຫວ່າງກວ່າ ແລະ ປະນີດກວ່າ ພະພຸດທະເຈົ້າຂ້າ. ທ່ານເຂົ້າໃຈຄວາມຂໍ້ນັ້ນວ່າຢ່າງໃດ? ດວງຈັນເວລາທ່ຽງຄືນຕົງ ໃນນະພາອາກາດອັນກະຈ່າງປາສະຈາກເມກໃນວັນອຸໂບສົດຂຶ້ນ 15 ຄ່ຳ ກັບດວງອາທິດໃນເວລາທ່ຽງຕົງ ໃນນະພາອາກາດອັນກະຈ່າງປາສະຈາກເມກໃນສະລະທະການເດືອນທ້າຍລະດູແຫ້ງຝົນ, ບັນດາວັນນະທັງສອງນີ້, ວັນນະໃດຈະສ່ອງສະຫວ່າງກວ່າ ແລະ ປະນີດກວ່າກັນ? ຂ້າແຕ່ທ່ານພະໂຄດົມ, ບັນດາວັນນະທັງສອງນີ້, ດວງອາທິດເວລາທ່ຽງຕົງ ໃນນະພາອາກາດອັນສະຫວ່າງ ອັນກະຈ່າງປາສະຈາກເມກ ໃນສະລະທະການເດືອນທ້າຍແຫ່ງລະດູນີ້ ສ່ອງສະຫວ່າງກວ່າ ປະນີດກວ່າ. ກັດຈານະ, ເທວະດາເຫຼົ່າໃດ ໄມ່ອາໄສແສງດວງຈັນ ແລະ ດວງອາທິດ. ເທວະດາເຫຼົ່ານັ້ນມີມາກ, ມີມາກຍິ່ງກວ່າເຫຼົ່າເທວະດາທີ່ອາໄສແສງດວງຈັນ ແລະ ແສງດວງອາທິດ. ເຮົາຮູ້ທົ່ວເຖິງເທວະດາເຫຼົ່ານັ້ນ, ແຕ່ເຮົາກໍໄມ່ກ່າວວ່າເປັນວັນນະທີ່ໄມ່ມີວັນນະອື່ນຍິ່ງກວ່າ ຫຼື ປະນີດກວ່າ. ສ່ວນທ່ານກ່າວວ່າວັນນະທີ່ເລວກວ່າ ແລະ ເສົ້າໝອງກວ່າຫິ່ງຫ້ອຍນັ້ນ ເປັນວັນນະທີ່ສູງສຸດ, ແຕ່ທ່ານໄມ່ຊີ້ວັນນະນັ້ນໃຫ້ຊັດ. ກັດຈານະ, ກາມະຄຸນມີຫ້າປະການ. ກາມະຄຸນຫ້າປະການອະໄລບ້າງຄື ໜຶ່ງ, ຮູບທີ່ຈະເພິ່ງຮູ້ແຈ້ງທາງຕາ ທີ່ໜ້າປາດຖະໜາ, ໜ້າໃຄ່, ໜ້າພໍໃຈ, ຊວນໃຫ້ຮັກ, ຊັກໃຫ້ໃຄ່, ພາໃຈໃຫ້ກຳໜັດ. ສອງ, ສຽງທີ່ຈະເພິ່ງຮູ້ແຈ້ງທາງຫູ. ສາມ, ກິ່ນທີ່ຈະເພິ່ງຮູ້ແຈ້ງທາງຈະມູກ. ສີ່, ລົດທີ່ຈະເພິ່ງຮູ້ແຈ້ງທາງລີ້ນ. ຫ້າ, ໂຜດຖັບພະທີ່ເພິ່ງຈະຮູ້ແຈ້ງທາງກາຍ ທີ່ໜ້າປາດຖະໜາ, ໜ້າໃຄ່, ໜ້າພໍໃຈ, ຊວນໃຫ້ຮັກ, ຊັກໃຫ້ໃຄ່, ພາໃຈໃຫ້ກຳໜັດ. ກັດຈານະ, ກາມະຄຸນຫ້າປະການນີ້ແລະ ສຸກໂສມະນັດທີ່ອາໄສກາມະຄຸນຫ້າປະການນີ້ເກີດຂຶ້ນ, ເຮົາຮຽກວ່າກາມະສຸກ. ດັ່ງນັ້ນ, ໃນກາມ ແລະ ກາມະສຸກນັ້ນ, ເຮົາຈຶ່ງກ່າວກາມະສຸກວ່າເລີດກວ່າກາມທັງຫຼາຍ, ແຕ່ກ່າວສຸກອັນເລີດກວ່າກາມວ່າເລີດກວ່າກາມະສຸກ. ມາເບິ່ງເຊີງອັດເນາະ, ເພາະວ່າສຸກອັນເລີດກວ່າກາມຫັ້ນນະ ເພິ່ນ ໃນເຊີງອັດເນາະ ເພິ່ນບອກວ່າໃນທີ່ນີ້ຫັ້ນນະ ໝາຍເຖິງນິບພານນັ້ນເອງເນາະ ທີ່ຂ້ານ້ອຍໄດ້ອ່ານມາຂ້າງເທິງເນາະ. ສັນເສີນສຸກອັນເລີດກວ່າກາມ. ເມື່ອພະຜູ້ມີພະພາກຕັດຢ່າງນີ້ແລ້ວ, ເວຂະນາສະປະລິພາຊົກໄດ້ກາບທູນພະຜູ້ມີພະພາກວ່າ, ທ່ານພະໂຄດົມ, ໜ້າອັດສະຈັນຈຶ່ງໄມ່ເຄີຍປາກົດ. ຂໍ້ທີ່ໃນກາມ ແລະ ກາມະສຸກນັ້ນ, ທ່ານພະໂຄດົມຕັດກາມະສຸກວ່າເລີດກວ່າກາມທັງຫຼາຍ, ແຕ່ຕັດສຸກອັນເລີດກວ່າກາມວ່າເລີດກວ່າກາມະສຸກ, ຊື່ວ່າຕັດດີແລ້ວ. ກັດຈານະ, ຂໍ້ທີ່ວ່າ ກາມດີແລ້ວ, ກາມະສຸກກໍດີ, ສຸກອັນເລີດກວ່າກາມກໍດີ. ນີ້ເທີຜູ້ມີທິດຖິແຕກຕ່າງກັນ, ມີຄວາມຖືກໃຈແຕກຕ່າງກັນ, ມີຄວາມພໍໃຈແຕກຕ່າງກັນ, ມີຄວາມມຸ່ງໝາຍແຕກຕ່າງກັນ, ມີອາຈານແຕກຕ່າງກັນ, ຈຶ່ງຮູ້ໄດ້ຍາກ. ພິກສຸເຫຼົ່າໃດເປັນອະລະຫັນຕະຂີນາສົບ, ຢູ່ຈົບພົມມະຈັນແລ້ວ, ທຳກິດທີ່ຄວນທຳເສັດແລ້ວ, ປົງພາລະໄດ້ແລ້ວ, ບັນລຸປະໂຫຍດຕົນໂດຍລຳດັບແລ້ວ, ສິ້ນພະວະສັງໂຍດແລ້ວ, ຫຼຸດພົ້ນແລ້ວເພາະຮູ້ໂດຍຊອບ. ພິກສຸເຫຼົ່ານັ້ນແລະຈະເພິ່ງຮູ້ກາມະສຸກ ຫຼື ສຸກອັນເລີດກວ່າກາມນີ້ໄດ້. ເມື່ອພະຜູ້ມີພະພາກຕັດຢ່າງນີ້ແລ້ວ, ເວຂະນາສະປະລິພາຊົກໂກດໄມ່ພໍໃຈ. ເມື່ອຈະດ່າວ່າເຍາະເຍີ້ຍຢັນພະຜູ້ມີພະພາກ, ຄິດວ່າເຮົາຈັກທຳໃຫ້ພະສະມະນະໂຄດົມໄດ້ຮັບຄວາມເສຍຫາຍ, ຈຶ່ງໄດ້ກາບທູນພະຜູ້ມີພະພາກວ່າ, ເມື່ອເປັນເຊັ່ນນັ້ນ, ສະມະນະພາມບາງພວກໃນໂລກນີ້ ໄມ່ຮູ້ເງື່ອນບາງຕົນ, ໄມ່ຮູ້ເງື່ອນເບື້ອງຕົ້ນ, ຕ້ອງກາບຂໍອະໄພ, ໄມ່ຮູ້ເງື່ອນເບື້ອງຕົ້ນ, ໄມ່ເຫັນເງື່ອນເບື້ອງປາຍ, ແຕ່ຍັງຢືນຢັນຢູ່ວ່າເຮົາຮູ້ຊັດວ່າຊາດສິ້ນແລ້ວ, ຢູ່ຈົບພົມມະຈັນແລ້ວ, ທຳກິດທີ່ຄວນທຳເສັດແລ້ວ, ໄມ່ມີກິດອື່ນເພື່ອຄວາມເປັນຢ່າງນີ້ອີກຕໍ່ໄປ. ຄຳກ່າວຂອງສະມະນະພາມເຫຼົ່ານັ້ນ ເຖິງຄວາມເປັນຄຳໜ້າຫົວເຣາະ, ເປັນຄຳຕ່ຳຊ້າ, ເປັນຄຳເປົ່າ, ເປັນຄຳເຫຼວໄຫຼທີດຽວ. ພະຜູ້ມີພະພາກຕັດວ່າ, ກັດຈານະ, ສະມະນະພາມເຫຼົ່າໃດ ເມື່ອໄມ່ຮູ້ເງື່ອນເບື້ອງຕົ້ນ, ໄມ່ເຫັນເງື່ອນເບື້ອງປາຍ, ຍັງຢືນຢັນວ່າເຮົາຮູ້ຊັດວ່າຊາດສິ້ນແລ້ວ, ຢູ່ຈົບພົມມະຈັນແລ້ວ, ທຳກິດທີ່ຄວນທຳເສັດແລ້ວ, ໄມ່ມີກິດອື່ນເພື່ອຄວາມເປັນຢ່າງນີ້ອີກຕໍ່ໄປ. ສະມະນະພາມເຫຼົ່ານັ້ນຖືກຂົ່ມກໍຊອບຢູ່, ແຕ່ຈົ່ງງົດເງື່ອນເບື້ອງຕົ້ນ ແລະ ເງື່ອນເບື້ອງປາຍໄວ້ກ່ອນ. ຂໍໃຫ້ວິນຍູຊົນຜູ້ໄມ່ໂອ້ອວດ, ໄມ່ມີມາລະຍາດ, ໄມ່ມີມານຍາ, ມີຄົນຊື່ຕົງ, ຈົ່ງມາເຖີດ, ເຮົາຈະສັ່ງສອນ, ເຮົາຈັກສະແດງທຳ. ເມື່ອເຂົາປະຕິບັດຕາມຄຳພ່ຳສອນ, ໄມ່ນານກໍຈັກຮູ້ເອງ, ເຫັນເອງ, ໄດ້ຊາບວ່າຄວາມຫຼຸດພົ້ນໂດຍຊອບຈາກເຄື່ອງຜູກ ຄືອະວິດຊາ ກໍເປັນຢ່າງນັ້ນ. ກັດຈານະ ເດັກອ່ອນທີ່ຍັງນອນຫງາຍ ຖືກເຄື່ອງຜູກທີ່ທຳດ້ວຍດ້າຍ ຜູກໄວ້ທີ່ຂໍ້ເທົ້າທັງສອງ, ທີ່ຂໍ້ມືທັງສອງ ແລະ ທີ່ຄໍ ລວມເປັນຫ້າແຫ່ງ. ເຄື່ອງຜູກເຫຼົ່ານັ້ນຈະຫຼຸດໄປເມື່ອເດັກເຕີບໂຕຂຶ້ນ ແລະ ມີຮ່າງກາຍແຂງແຮງຂຶ້ນ. ເຂົາຈຶ່ງຮູ້ວ່າ ເຮົາຫຼຸດພົ້ນແລ້ວ ແລະ ເຄື່ອງຜູກກໍໄມ່ມີແກ່ເຮົາ. ແມ້ສັນໃດ, ວິນຍູຊົນ ຜູ້ໄມ່ໂອ້ອວດ, ໄມ່ມີມານຍາ, ເປັນຄົນຊື່ຕົງ ກໍສັນນັ້ນເໝືອນກັນ. ຂໍຈົ່ງມາເຖີດ, ເຮົາຈັກສັ່ງສອນ, ຈັກສະແດງທຳ. ເມື່ອເຂົາປະຕິບັດຕາມຄຳພ່ຳສອນແລ້ວ, ໄມ່ນານກໍຈະຮູ້ເອງ, ເຫັນເອງ, ໄດ້ຊາບວ່າ ຄວາມຫຼຸດພົ້ນໂດຍຊອບຈາກເຄື່ອງຜູກ ຄືອະວິດຊາ ກໍເປັນຢ່າງນັ້ນ. ປະລິພາຊົກຊື່ເວຂະນາສະ ສະແດງຕົນເປັນອຸບາສົກ. ເມື່ອພະຜູ້ມີພະພາກຕັດຢ່າງນີ້ແລ້ວ, ເວຂະນາສະປະລິພາຊົກໄດ້ກາບທູນພະຜູ້ມີພະພາກວ່າ, ຂ້າແຕ່ທ່ານພະໂຄດົມ, ພະພາສິດຂອງພະອົງຊັດເຈນໄພເຣາະຍິ່ງນັກ. ຂ້າແຕ່ທ່ານພະໂຄດົມ, ພະພາສິດຂອງພະອົງຊັດເຈນໄພເຣາະຍິ່ງນັກ ລະເຖິງ. ຂໍທ່ານພະໂຄດົມ ຈົ່ງຊົງຈຳຂ້າພະອົງວ່າເປັນອຸບາສົກຜູ້ເຖິງສະລະນະ ຕັ້ງແຕ່ວັນນີ້ເປັນຕົ້ນໄປຈົນຕະຫຼອດຊີວິດ ດັ່ງນີ້ແລ. ເວຂະນາສະສູດທີ 10 ຈົບ. ປະລິພາຊົກວັກທີ 3 ຈົບ. ລວມພະສູດທີ່ມີໃນວັກນີ້ຄື ໜຶ່ງ ຈຸລະວັດສະໂຄດຕະສູດ, ສອງ ອັກຄິວັດສະໂຄດຕະສູດ, ສາມ ມະຫາວັດສະໂຄດຕະສູດ, ສີ່ ທີຄະນະຄະສູດ, ຫ້າ ມະຄັນດີຍະສູດ, ຫົກ ສັນທະກະສູດ, ເຈັດ ມະຫາສະກຸລຸທາເຍສູດ, ແປດ ສະມະນະມຸນະທິກະສູດ, ເກົ້າ ຈຸລະສະກຸລຸທາເຍສູດ, 10 ເວຂະນາສະສູດ. ກໍວັກທີ 3 ກໍໄດ້ຈົບລົງໄປເປັນທີ່ລຽບຮ້ອຍເນາະ. ສະນັ້ນ ຂ້ານ້ອຍເອງກໍຈະຂໍປິດຄລິບນີ້ໄວ້ພຽງເທົ່ານີ້ສາກ່ອນ. ກໍຂໍນ້ອມບຸນກຸສົນທີ່ໄດ້ຈະເລີນກຸສົນທຳໃນມື້ນີ້ ໄດ້ສາທະຍາຍທຳມະເປັນທຳມະທານ, ໄດ້ນຳເອົາພຸດທະສາສະໜາຄຳສອນຂອງອົງພະພຸດທະເຈົ້າທີ່ຢູ່ໃນພະໄຕປິດົກ ອອກມາເປີດອ່ານສາທະຍາຍມື້ນີ້. ຂ້ານ້ອຍຂໍແຜ່ບຸນນີ້ໄປທົ່ວທັງໄພສານ ໄປໂດຍບໍ່ມີປະມານ ບໍ່ມີຂອບເຂດ ໃຫ້ເຫຼົ່າສັບພະສັດທັງຫຼາຍທັງປວງ ຕັ້ງແຕ່ເບື້ອງເທິງພົມມະໂລກລົງມາ, ແຕ່ເບື້ອງລຸ່ມ ຕັ້ງແຕ່ນະລົກອະເວຈີຂຶ້ນມາ ຕະຫຼອດທົ່ວຟ້າຈັກກະວານ ແຜ່ໄປໃຫ້ຜູ້ເຄີຍໃຫ້, ຜູ້ເຄີຍຊ່ວຍເຫຼືອ, ຜູ້ເຄີຍເປັນຍາດ, ຜູ້ເຄີຍເປັນມິດ, ຜູ້ເຄີຍເປັນເພື່ອນ, ຜູ້ຫວັງດີ, ຜູ້ມີອຸປະກາລະຄຸນທຸກໆທ່ານ ແລະ ແຜ່ໃຫ້ເຫຼົ່າເທບເທວະດາ ຜູ້ປົກປັກຮັກສາຮ່າງກາຍນີ້ ແລະ ແຜ່ໄປໃຫ້ທັງພະອິນ, ພະພົມ, ພະຍາຍົມມະລາດ, ຈະຕຸໂລກະບານທັງສີ່, ພະພູມເຈົ້າທີ່, ແມ່ພະທໍລະນີ, ເຫຼົ່າເທບເທວາທີ່ປົກປັກຮັກສາຢູ່ໃນເຮືອນຫຼັງນີ້ ທີ່ໃກ້ທີ່ໄກ, ຂໍທ່ານທັງຫຼາຍຈົ່ງມາຮ່ວມອະນຸໂມທະນາ. ຂໍອັນເຊີນເຫຼົ່າເທບເທວະດານຳຂ່າວນີ້ໄປບອກແກ່ສັບພະສັດຜູ້ຍັງບໍ່ທັນຮູ້ໃຫ້ໄດ້ຮັບຮູ້, ບອກແກ່ຍາດຕິພີ່ນ້ອງຜູ້ກ່ຽວຂ້ອງພົວພັນກັບຂ້າພະເຈົ້າ, ບັນພະບຸລຸດຂອງຂ້າພະເຈົ້າ ແຕ່ອະດີດປະຖົມຊາດເຖິງຊາດປັດຈຸບັນ ໃຫ້ໄດ້ຮັບຮູ້, ໃຫ້ໄດ້ຮ່ວມອະນຸໂມທະນາ. ຫາກທ່ານໃດຕົກທຸກໃຫ້ພົ້ນຈາກທຸກ, ຫາກທ່ານໃດເຖິງສຸກແລ້ວກໍຂໍເຖິງສຸກຍິ່ງຂຶ້ນໄປ ຈົນຕາບຕໍ່ເທົ່າເຂົ້າສູ່ພະນິບພານດ້ວຍກັນທຸກທ່ານ ທຸກຕົວຕົນ ທຸກຄົນເທີ້ນ. ສາທຸ ສາທຸ ສາທຸ. ພົບກັນໃໝ່ຄລິບໜ້າເນາະ. ກໍຕ້ອງກາບຂໍອະໄພ ເພາະວ່າບໍ່ຂະໜັດ ເຈັບແຂນແຮງເນາະ, ບໍ່ຂະໜັດຍົກແຂນຂຶ້ນສູງບໍ່ໄດ້ເນາະ. ສະນັ້ນກະ ຂ້ານ້ອຍຂໍປິດຄລິບນີ້ໄວ້ພຽງເທົ່ານີ້ສາກ່ອນເນາະ. ສາທຸ.